ܕܝܘܢ ܚܕܟܡܐ ܪܒܐ ܓܘܪܐ ܝܠܗ، ܩܕ ܡܨܝܠܢ ܩܢܚ ܠܗ ܐܗܐ ܡܪܓܢܝܬܐ ܫܦܝܪܬܐ ܕܡܝܬܚ ܠܗ ܠܐܬܪܢ ܡܘܚܒܐ ܕܐܘܣܬܪܠܝܐ، ܩܕ ܡܩܪܒܐ ܩܬܢ ܡܘܫܚܬܐ ܛܝܡܢ̈ܐ ܘܡܗܢܝܢ̈ܐ. ܚܕ ܐܝܩܪܐ ܓܘܪܐ ܝܠܗ ܩܬܝ ܡܢ ܓܒܝ ܘܡܢ ܓܒܐ ܕܟܠܘܟܘܢ ܕܩܒܠܚ ܒܫܝܢܐ ܠܡܪܓܢܝܬܐ ܕܡܚܘܪܘܬܐ ܐܫܘܪܝܬܐ. ܡܝܩܪܬܐ ܡܪܝܢܐ ܒܢܓܡܝܢ، ܥܓܒܬ. ܡܢ ܒܬܪ ܦܠܓܐ ܕܠܝܠܐ ܘܝܘܡܐ ܕܠܐ ܦܪܥܬܐ، ܓܘܪܬܝ ܒܫܡܬܐ ܘܝܪܚܬܐ ܛܠܝܥܬܐ، ܚܝܠܝ ܫܓܝܫܐ ܒܝܕ ܚܙܘܐ ܚܙܝܬܐ، ܐܝܟ ܕܐܢ ܗܡ ܝܕܥ ܠܝ ܠܕܘܢܝܐ ܬܚܬܝܬܐ. ܒܚܙܝܐ ܟܢܫܐ ܥܠ ܚܕܪ̈ܘܢܝ، ܟܠܗ ܣܘܓܘܠܝ ܘܐܢ ܡܚܒܢܝ، ܒܕܘܡܝܐ ܕܘܪܕܐ ܥܠ ܐܪܙܝܒܢܝ، ܚܦܩܬܐ ܚܘܒܢܬܐ ܚܘܪܕܝܘ ܓܢܝ. ܚܕܟܡܐ ܓܪܘܣܬܢ ܡܢܗ ܒܣܘܪܘܬܐ، ܘܥܠ ܐܚܪ̈ܢܐ ܕܝܬܢ ܒܫܢ̈ܐ ܕܚܡܝܬܐ. ܐܕܝܘܡ ܒܬ ܦܩܢ ܒܝܗ ܒܓܠܘܬܐ، ܘܡܫܟܘܚܢ ܓܘܗ ܗܪ ܗܝ ܐܢܫܘܬܐ. ܩܐ ܒܢܝ̈ ܐܘܣܬܪܠܝܐ ܫܢܢܐ ܡܘܝܬܢ، ܡܢ ܐܡܪܝܟܐ ܠܐܟܐ ܡܘܡܛܝܬܢ، ܡܕܐ ܦܪܨܘܦܘܟܘܢ ܪܒܐ ܡܘܚܡܝܬܢ، ܘܒܚܕܝܐ ܕܐܕܝܘܡ ܠܒܝܡܘܟܘܢ ܟܠܝܬܢ. ܡܢ ܩܕܡ ܫܪܝܢ ܒܫܥܪܐ ܕܐܗܐ ܣܗܡܐ، ܐܝܬ ܚܕܟܡܐ ܚܒܪ̈ܢܐ ܒܥܝܢ ܬܢܝܢ. ܡܢܕܝ ܩܕܡܝܐ ܐܝܬ ܠܝ ܩܒܠܛܝܒܘܬܐ ܪܒܐ ܓܘܪܬܐ ܡܢ ܡܝܩܪܐ ܫܡܫܐ ܕܘܝܕ ܓܝܘܪܓܝܣ، ܓܢܒܪܝ، ܐܢܐ ܡܘܬܝܬܐ ܗܘܐ ܫܡܐ ܥܠܘܟ. ܘܡܢ ܡܕܒܪܢܐ ܥܙܝܙܐ ܡܝܩܪܐ ܣܠܡ ܐܕܡ، ܥܡ ܚܠܝ ܘܡܝܩܪܬܐ ܙܢܘܒܝܐ. ܘܡܢ ܡܝܩܪܐ ܐܠܦܪܕ ܡܢܨܘܪ، ܗܘ ܕܩܡ ܡܝܬܐ ܠܝ ܓܠܕܘܬܐ ܩܐ ܡܠܟܐ ܒܣܝܡܐ. ܡܢ ܡܝܩܪܬܐ ܡܘܪܝܢ ܐܝܪܡܝܐ، ܐܝ ܕܣܘܦܪܬܐ ܝܠܗ ܥܠ ܕܐܢܝ ܡܝܙܘܬ̈ܐ ܫܦܝܪ̈ܐ. ܘܡܢ ܡܝܩܪܐ ܪܘܒܪܬ ܓܝܘܪܓܝܣ. ܪܘܒܪܬ ܥܙܝܙܐ، ܠܐ ܝܘܢ ܒܝܕܥܝܐ ܡܘ ܬܢܝܢ ܠܘܟ. ܬܦܝܩ ܠܝ ܒܝܗ ܐܚܟܝ ܕܝܗܘܐ ܠܝ ܫܠܡܐ ܩܬܗ. ܐܡܝܪܗ ܐܘܐ ܩܠܐ ܒܝܕܥܝܐ ܝܘܢ. ܐܢܐ ܥܓܒ ܠܝ، ܐܡܝܪܝ ܐܢܐ ܒܣ ܐܡܝܪܝ ܫܠܡܐ ܠܘܟ. ܐܡܝܪܗ ܡܘ ܝܠܗ، ܐܢܬ ܩܠܟ ܒܝܕܥܝܐ ܝܘܢ. ܐܡܝܪܝ ܐܢܐ ܚܫܒ ܠܝ ܡܣܚܘܪܐ ܝܠܗ ܒܝܝ، because ܦܝܫܬܐ ܝܘܢ ܗܘܐ ܥܠ ܦܪܣܩܠܐ ܩܕ ܝܗܒܢ ܗܘܐ ܚܘܪܙܐ، ܩܕ ܝܘܢ ܗܘܐ ܬܦܩܬܐ، ܐܡܝܪܝ ܗܘܐ ܡܢ ܟܠ ܚܕ ܡܢ ܕܐܢܝ ܗܕܡ̈ܐ ܝܠܗ. ܚܪܬܐ ܐܡܝܪܝ، ܟܬܒܐ ܫܥܪܐ ܡܪܝܢܐ. ܐܡܝܪܗ ܡܪܝܢܐ ܒܢܓܡܝܢ، ܐܡܝܪܗ ܐܢܐ ܒܥܝܢ ܝܗܒܢ ܚܕ ܦܫܟܫ، ܐܢܬ ܣܩܠܢ ܩܐ ܕܝܟ ܐܗܐ ܝܘܡܐ ܒܕܐܢܝ ܫܪܝܬ̈ܐ ܫܦܝܪ̈ܐ. ܐܠܗܐ ܒܪܟ ܠܘܟ ܕܐܢܬ ܕܡܢܬܐ ܘܡܢ ܩܕܡܝܬܐ ܒܬܦܩܢ ܒܝܘܟ. ܡܪܝܐ ܡܙܝܕ ܚܕܝܢ ܩܐ. ܘܐܝܬ ܠܝ ܩܒܠܛܝܒܘܬܐ ܪܒܐ، ܪܒܐ، ܪܒܐ ܓܘܪܬܐ. ܐܚܟܝ ܐܢܐ ܒܟܪܒܐ، ܐܕܝܘܡ ܟܠܘܟܘܢ ܐܡܪܬܘܢ ܚܕ ܚܒܪܐ ܕܐܢܐ ܠܐ ܝܘܢ ܚܫܚܬܐ ܩܬܗ. ܕܡܓܕ ܠܐ ܝܘܢ ܚܫܚܬܐ ܩܬܗ. ܐܢܐ ܝܘܢ ܐܚܟܝ ܚܕ ܢܩܒܬܐ ܓܘ ܕܐܗܐ ܝܡܐ ܪܘܝܚܬܐ ܕܣܦܪܝܘܬܐ ܘܕܫܥܪܐ. ܓܢܒܪܬܐ ܠܐ ܝܠܗ ܚܪܬܐ ܩܐ ܕܝܝ. ܓܢܒܪܬܐ ܐܢܐ ܐܝܡܢ ܒܢ ܡܦܠܚܢܗ ܩܐ ܕܗܘ ܐܢܫܐ ܕܡܓܕ ܚܫܝܚܐ ܝܠܗ ܩܬܗ. ܐܚܟܝ ܒܫܩܠܢ credit، ܒܫܩܠܢ ܚܕ credit ܐܝ ܕܝܠܗ ܐܢܐ ܓܘ ܒܝܬܢ ܕܐܢܝ ܓܢܒܪ̈ܐ، ܐܢܐ ܗܘܐ ܠܝ ܐܝܩܪܐ ܡܟܝܟܐ ܪܫܝ ܩܐ ܟܠ ܚܕ ܡܢܗ ܩܐ ܕܝܢܐ ܫܪܝܟ ܠܗܘܢ ܥܡܝ ܥܠ ܕܐܗܐ ܒܝܡܐ ܘܩܒܝܠܐ ܠܗܘܢ ܫܬܝ. ܕܡܓܕ، ܕܡܓܕ، ܐܠܗܐ ܒܪܟ ܠܗ ܗܝ ܩܢܝܐ ܕܝܬܒܐ ܒܝܠ ܨܒܥܬܘܟܘܢ. ܩܐ ܕܝܝ ܡܢ ܚܘܦܬܘܢ، ܐܢܐ ܕܝ ܐܚܪܢܐ ܠܐ ܡܨܝܢ ܐܡܪܢ ܫܥܪܐ. ܫܥܪܘܟܘܢ ܝܗܘܐ ܡܓܕ ܡܪܓܢܝܬܐ، ܝܗܘܐ ܡܗܢܝܢܐ، ܚܒܪܢܘܟܘܢ ܝܗܘܐ ܫܦܝܪܐ ܐܪܓܢܘܟܘܢ. ܟܡܐ ܕܬܢܝܢ ܒܣܝܡܐ ܚܓܠܐ. ܡܝܩܪܬܐ ܘܝܡܐ ܥܙܝܙܬܐ، ܩܢܬܐ ܕܡܢܬܐ ܘܡܢܟ، ܫܘܦܪܐ ܕܝܟܝ ܝܠܗ ܠܐ ܝܠܗ ܕܝܝ. ܐܢܬ ܟܡܐ ܕܬܢܝܢ ܩܐ ܕܝܟܝ ܒܣܝܡܬܐ ܚܓܠܐ، ܣܒܒ ܡܢܝ ܝܠܗ ܡܢ ܕܗܘ دقيقة ܩܕܡܝܐ ܩܡ ܕܝܬܢ ܠܐܟܐ، ܢܒܘܢܐ ܡܝܘܝܐ ܟܠ ܝܘܡ 2 ܣܥܬ̈ܐ ܐܚܟܝ ܒܕܡܟܐ ܝܘܚ. ܡܝܩܪܐ ܐܝܡܢ ܥܙܝܙܐ، ܡܪܘܢ communication person، ܠܐ ܐܝܡܢ، ܗܝܟ ܚܕ ܡܢ ܦܪܨܘܦܘܟܘܢ ܚܠܝܐ ܠܐ ܚܙܢ. ܐܚܟܝ ܐܢܐ ܚܕ ܫܡܐ ܚܛܪܝ، magic hand، ܡܝܘܝܐ ܝܠܗ ܩܐ ܕܝܢ، ܡܬܒܘܩܐ ܝܠܗ ܒܝܝ. ܡܝܩܪܐ ܝܘܣܦ ܡܢܫܐ ܥܙܝܙܐ، ܐܝܩܪܐ ܓܘܪܐ ܝܠܗ ܩܐ ܕܝܝ ܩܕ ܐܢܐ ܥܠ ܕܐܗܐ ܒܝܡܐ ܟܠܝܢ ܡܢܘܟ ܘܫܪܝܟܢ ܐܝܬ ܗܘܐ ܚܠܡܬ ܬܦܩܢ ܗܘܐ ܒܝܘܟ. ܐܡܝܪܝ ܩܐ ܕܝܘܟ ܡܝܩܪܐ ܢܝܢܘܣ ܕܝܠܗ ܩܡ ܡܚܒܢܐ ܡܢ ܒܬܪܘܟ. ܒܣܝܡܐ. ܐܠܒܪܬ ܥܙܝܙܐ، ܚܒܪ̈ܢܘܟ ܡܗܢܝܢ̈ܐ ܫܦܝܪ̈ܐ ܝܬܒܝ ܓܘ ܠܒܐ ܕܐܢܫܐ. ܟܡܐ ܕܬܢܝܢ thank you، ܠܐ ܝܠܗ ܩܪܝܬܐ. ܓܢܒܪܬܐ ܓܟܠܝܢ، ܒܪܬܐ ܕܡܕܝܢܬܝ ܚܠܝܬܐ. ܐܢܬܝ ܝܘܬܝ ܩܫܬܐ ܠܐ ܐܚܟܝ ܕܣܝܕܢܝ، ܐܘܦ ܕܟܪܟܘܟ ܘܟܠܗ ܐܘܡܬܐ ܐܬܘܪܝܬܐ. ܡܢ ܗܘܝܐ ܫܡܘܟ ܐܢܬ ܡܠܟܝ، ܩܡ ܕܝܘܟ ܟܠܗ ܚܡܬܐ ܝܠܗ. ܐܓܢܝ ܕܝܘܟ ܝܠܗ ܒܝܬ ܐܪܟܝ، ܘܩܡ ܩܘܡܘܟ ܐܚܟܝ ܐܩܠܬܝ ܡܠܟܝ. ܐܢܐ ܝܘܢ ܡܠܟܬܘܟ ܘܠܝܬܢ ܚܕܐ ܐܚܪܬܐ. ܓܫܩ ܠܟܝܢܘܟ، ܠܟܝܢܝ ܝܠܗ ܕܡܝܬܐ. ܟܡܐ ܕܓܪܒܬ ܛܥܘܬ ܓܘ ܟܠܗ ܒܪܝܬܐ، ܒܬ ܚܕܪܬ ܘܚܕܪܬ ܘܒܕܥܪܬ ܠܡܢܘܝܬܐ. ܡܠܟܘܬܐ ܕܝܘܟ ܩܬܝ ܝܠܗ ܦܪܝܥܬܐ. ܡܢ ܟܠ ܐܬܘܬܐ ܫܡܝ ܝܠܗ ܩܪܝܬܐ. ܓܘ ܐܘܪܚܐ ܕܟܠܗ ܟܬܝܐ ܝܠܗ ܙܪܝܥܬܐ. ܐܚܟܝ ܩܡ ܐܩܠܝ ܘܪܕܐ ܝܠܗ ܕܪܝܬܐ. ܡܢܝ ܝܠܗ ܕܓܪܒܐ ܕܝܫܐ ܚܕ ܟܬܘܐ، ܚܝܘܬܗ ܚܕܪܐ ܡܢ ܩܝܛܐ ܠܣܬܘܐ، ܠܝܬ ܠܗ ܚܩܘܬܐ ܠܟܘܪܣܝܐ ܝܬܒܐ. ܓܘ ܩܨܪܐ ܕܝܗ ܒܣ ܐܢܐ ܝܬܒܐ. ܟܡܐ ܒܝܗܘܢ ܓܪܒܝ ܫܘܦܘܟ ܫܩܠܝ ܗܘܐ، ܟܠܫ ܠܗܘܢ ܪܒܐ، ܠܒܝ ܡܛܝ ܗܘܐ. ܘܟܕ ܐܢܝ ܣܦܪܐ ܠܚܒܪܐ ܕܫܡܥܝ ܗܘܐ، ܐܡܝܪܝ ܣܓܕܢ ܐܝܟ ܡܘܢܐ ܩܡ ܨܠܝܒܐ. ܫܒܘܩ ܟܠܗ ܓܘܢܩ̈ܐ ܒܝܘܟ ܒܚܠܝ، ܐܢܐ ܪ̈ܓܫܝܬܝ ܒܝܘܟ ܫܬܘܗܪܝ. ܡܚܝܬܐ ܕܠܒܝ ܫܡܘܟ ܟܡܐ ܕܟܪܝ، ܡܢ ܡܚܝܬܐ ܠܡܚܝܬܐ ܠܚܙܝܬܘܟ ܒܡܣܦܪܝ. ܒܝܘܟ ܢܝܢܘܝܐ ܝܠܗ ܐܝܬܘܬܝ، ܐܢܬ ܝܘܬ ܢܝܫܐ ܕܗܝܡܢܘܬܝ، ܕܠܐ ܕܝܘܟ ܡܝܬܢ ܠܝܬܢ ܚܝܘܬܝ. ܥܝܢܘܟ ܟܐ ܪܥܫܐ ܒܢܩܒܝܘܬܝ. ܐܢ ܐܢܬ ܠܝܬܢ، ܐܢܐ ܛܠܝܩܬܐ ܝܘܢ، ܐܝܟ ܕܣܢܩܐ ܠܗܘܐ ܥܠܘܟ ܣܢܝܩܬܐ ܝܘܢ. ܟܡܐ ܕܐܢܬ ܥܡܝ ܝܘܬ، ܐܢܐ ܚܝܬܐ ܝܘܢ، ܘܐܢ ܠܝܬܢ ܐܢܬ، ܬܪܝܚܝܬܐ ܝܘܢ، ܬܪܝܚܝܬܐ ܝܘܢ. ܐܘܐ ܫܥܪܐ ܕܩܪܝܢ ܩܬܘܟܘܢ ܝܠܗ ܚܕܬܐ، ܟܬܝܒܬܐ ܝܘܢ ܩܬܘܟܘܢ، ܩܐ ܓܢܒܪ̈ܐ ܕܐܘܣܬܪܠܝܐ. ܫܡܐ ܕܫܥܪܐ ܝܠܗ ܐܝܣܩܬܐ. ܒܝܕܥܝܐ ܝܘܢ ܐܘܪܙܐ ܠܒܝ ܦܩܥ ܡܢ ܚܒܪܐ ܕܐܝܣܩܬܐ. ܩܡܘܕܝ ܙܕܥܝܬܘܢ ܚܕ ܠܐ ܐܡܪܝܬܘܢ ܠܝ؟ ܗܪ ܐܡܝܪܗ ܢܩܒܐ، ܐܢ ܟܡܐ ܕܗܘܐ ܒܝܗ ܡܝܬܐ ܩܬܗ، ܗܪ ܐܡܝܪܗ ܢܩܒܐ، ܐܝܣܩܬܐ ܠܒܝ ܫܪܐ ܒܬܘܕܐ. Okay، ܐܝܢܐ ܐܢܐ ܩܪܝܢ ܩܬܘܟܘܢ ܒܚܕܐ ܐܘܪܚܐ ܦܪܝܫܬܐ. ܚܙܚ ܐܝܣܩܬܐ ܕܡܪܝܢܐ ܡܘ ܝܠܗ. ܝܠܗ ܡܚܕܢܐ ܟܠܗ ܢܩܒ̈ܐ ܐܚܪ̈ܢܐ. ܫܒܘܩ ܠܝ ܕܡܚܒܢܘܟ ܒܐܘܪܚܐ ܕܓܢܝ. ܐܢܐ ܓܒܝܠܬܐ ܝܘܢ ܒܐܝܕܐ ܕܒܪܝܢܝ. ܠܐ ܡܨܢ ܫܚܠܦܢ، ܐܗܐ ܝܠܗ ܟܝܢܝ. ܐܢܬ ܓܘܒܝܠܘܟ ܕܗܘܬ ܒܥܝܢܝ. ܠܐ ܩܛܠ ܠܗ ܚܘܒܝ ܒܚܕܐ ܐܝܣܩܬܐ، ܕܘܡܝܐ ܕܚܕ ܚܘܠܐ ܥܠ ܨܦܝ ܚܢܝܩܬܐ، ܡܕܡܐ ܕܡܚܒܬܝ ܒܬ ܗܘܝܐ ܣܦܝܩܬܐ، ܡܪܝܫܬܐ ܕܚܦܩܝܬܘܟ ܒܬ ܦܝܫܐ ܦܪܝܩܬܐ. ܐܢ ܟܬܪܘܟ ܚܘܒܢ ܓܘ ܚܕܐ ܓܠܘܠܘܬܐ، ܒܫܒܩܬ ܠܝ ܝܚܣܐ ܘܒܕܐ ܩܠܘܬܐ. ܐܢܐ ܝܠܝܦܬܐ ܝܘܢ ܠܚܝ̈ܐ ܕܚܐܪܘܬܐ، ܕܦܪܚܢ ܓܘ ܫܡܝܘܟ ܒܪܗܬܘܬܐ. ܠܐ ܥܒܕ ܠܝ ܐܝܣܩܬܐ ܣܢܝܩܐ ܕܝܣܪܬ ܠܝ، ܘܕܫܝܦܬ ܠܗ ܫܡܝ ܘܫܡܘܟ ܩܪܬ ܠܝ. ܐܚܟܝ ܚܕ ܡܢܕܝ ܡܨܬ ܚܡܬ ܠܝ، ܟܡܐ ܕܝܗܒܬ ܚܘܒܐ، ܒܚܘܒܐ ܡܪܘܬ ܠܝ. ܒܪܘܟܡܝ ܬܢܝ ܐܢܬ، ܒܚܘܒܐ ܣܓܕܬ ܠܝ، ܠܐ ܒܥܝܢ ܩܢܨܐ ܩܕ ܡܩܪܒܬ ܠܝ. ܒܪܟܬܘܟ ܫܒܘܩ ܗܘܝܐ، ܒܥܝܢܘܟ ܩܪܬ ܠܝ، ܘܕܒܩܬ ܐܝܕܬܝ ܡܢ ܕܘܢܝܘܟ ܟܠܬ ܠܝ. ܚܘܒܝ ܨܪܝܚܐ ܝܠܗ ܠܐ ܝܕܥ ܩܘܕܐ، ܒܝܣܘܪܐ ܕܠܒܐ ܐܚܟܝ ܟܐ ܡܘܕܐ. ܠܐ ܗܘܐ ܪܙܝ ܕܚܝܐ ܐܝܟ ܥܒܕܐ، ܝܠܝܦܐ ܝܠܗ ܕܪܚܛ ܡܪܕܝ ܠܗ ܣܘܕܐ. ܫܒܘܩ ܠܗ ܐܝܣܩܬܐ ܠܕܐܢܝ ܕܒܥܝ ܠܗ، ܒܬ ܩܛܠܝ ܠܚܘܒܐ ܥܕܢܐ ܕܠܒܫܝ ܠܗ. ܐܚܢܢ ܐܗܐ ܕܘܢܝܐ ܬܙܐ ܫܘܪܝ ܠܗ، ܘܕܚܘܒܝ ܘܚܘܒܘܟ ܗܩܝܬ ܟܬܒܝ ܠܗ. ܣܩܠܗ ܐܝܕܝ ܒܚܕܐ ܡܢ ܫܘܩܬܐ، ܠܐ ܒܠܓܠܓܬܐ ܕܛܘܒܐ ܕܐܝܣܩܬܐ. ܐܝܡܢ ܕܟܬܪܢܘܟ ܟܐ ܗܘܝܢ ܚܦܩܬܐ، ܟܐ ܚܕܪܢ ܥܠܝܘܢܐ ܒܫܡܝܘܟ ܣܩܬܐ. ܪܦܝ ܠܐܝܣܩܬܘܟ ܓܘ ܥܘܡܩܐ ܕܝܡܐ، ܟܣ ܡܪ̈ܓܢܝܬܐ ܕܡܫܟܚܐ ܠܗ ܣܗܡܐ. ܠܦܐ ܕܡܚܒܬܢ ܫܒܘܩ ܗܘܐ ܪܝܡܐ، ܩܕ ܗܩܝܬ ܚܘܒܢ ܠܐ ܐܬܝܐ ܬܝܡܐ. ܡܢܫܝ ܒܘܬ ܥܠܡܐ ܘܟܠܗ ܚܙܡܢ̈ܝ، ܓܘ ܚܘܒܐ ܐܚܟܝ ܐܢܬ ܝܕܥܢܝ. ܬܨܦܝ ܓܘ ܝܡܝ ܗܘܝ ܐܢܬ ܦܪܩܢܝ، ܫܒܘܩ ܠܝ ܕܡܚܒܢܘܟ ܒܐܘܪܚܐ ܕܓܢܝ. ܒܣܝܡܐ. ܐܕܝܐ ܩܪܝܢ ܠܘܟܘܢ ܚܕ ܐܚܪܢܐ ܫܥܪܐ ܡܢ CD ܕܝܝ، ܡܪ̈ܓܢܝܬܐ. ܫܡܐ ܕܐܗܐ ܫܥܪܐ ܝܠܗ ܬܦܩܬܢ. ܒܫܢ̈ܐ ܐܚܪ̈ܢܐ ܨܠܘܝܐ ܬܦܩܬܢ، ܬܚܡܘܢܝ ܡܘܕܝ ܒܬ ܗܘܝܐ ܪܓܫܬܢ. ܒܩܘܪܐ ܝܘܢ ܓܢܝ ܕܐܟܝ ܗܘܝܐ ܣܦܪܬܢ، ܟܠܫ ܠܗ ܙܒܢܐ ܘܠܐ ܡܨܝ ܠܗ ܦܪܫܬܢ. ܟܐ ܫܩܠܝ ܒܥܝܢܝ ܚܕܐ ܓܗܐ ܐܚܪܬܐ، ܫܩܠ ܠܝ ܡܢ ܩܘܡܝ، ܐܟ، ܠܐ ܝܘܢ ܝܕܥܬܐ. ܝܐ ܪܒ ܐܘܢ ܝܠܗ ܝܢ ܚܘܢܐ ܕܠܝܬܐ، ܡܢ ܪܘܚܐ ܫܩܠ ܠܝ ܘܦܝܫ ܗܘܐ ܠܝ ܫܠܝܬܐ. ܚܫܒ ܠܗ ܐܗܐ ܠܒܝ ܚܘܒܗ ܡܢܫܝ ܠܗ، ܓܘܪܒ ܠܗ ܪܒܐ ܠܥܘܡܩܗ ܛܫܝ ܠܗ. ܒܚܕܐ ܚܙܝܬܐ ܣܘܪܕܐ ܠܢܘܪܐ ܡܘܠܝ ܠܗ، ܡܢܕܪܫ ܓܘ ܠܒܝ ܗܘ ܐܪܚܐ ܫܡܝ ܠܗ. ܐܬܐ ܠܗ ܩܕ ܡܚܠ ܕܪ̈ܒܐ ܥܬܝܩ̈ܐ، ܒܥܕܢܐ ܕܚܫܘܬܢ ܗܘܐ ܡܢ ܚܘܒܐ ܚܪܝܩܐ. ܓܫܘܩܐ ܒܥܝܢܢ ܣܦܬܢ ܫܬܝܩܐ، ܛܘܝܐ ܠܚܒܪ̈ܐ، ܚܒܪ̈ܢܢ ܬܠܝܩܐ. ܟܠ ܚܕ ܒܣܦܪܐ ܠܕܗܘ ܐܚܪܢܐ ܫܪܐ، ܡܢܝ ܩܕܡܝܬܐ ܫܠܡܐ ܒܬ ܕܪܐ. ܗܘ ܠܐ ܙܒܪܐ ܒܫܡܝ ܩܪܐ، ܘܐܢܐ، ܐܢܐ ܕܪܕܘܝܐ ܡܣܟܢܬܐ ܓܪܐ. ܫܚܘܢܬܐ ܡܩܕܡܬܐ ܓܘ ܦܓܪܝ ܬܒܝܪܐ، ܘܓܘܒܢ ܓܢܝ ܐܢܐ ܡܐܝܟܐ ܐܬܝܐ. ܟܡܐ ܕܒܥܐ ܠܝ ܛܫܝܢ ܦܬܝ ܘܛܝܪܐ، ܐܗܐ ܠܒܝ ܗܠܐ ܒܚܘܒܗ ܢܦܝܠܐ. ܚܕܐ ܥܝܢܝ ܚܕܬܐ ܟܕ ܗܘܝܠܢ ܒܪܝܠܐ، ܚܫܘܠܢ ܩܨܬܢ ܡܢܕܪܫ ܫܘܪܝܠܐ. ܓܘ ܕܗܘ ܥܪܦܦܐ ܚܕܪܢ ܥܠ ܓܕܝܠܐ، ܐܝܡܢ ܕܚܕܐ ܐܚܪܬܐ ܠܕܪܥܢܘܗ ܚܘܪܕܝܠܐ. ܗܐ، ܚܕܐ ܐܚܪܬܐ ܠܕܪܥܢܘܗ ܚܘܪܕܝܠܐ. ܢܣܘܬܝ ܫܡܝܥܬܢ ܒܘܬ ܗܒܢܝܐ، ܡܢ ܟܠ ܐܢܫܐ ܒܚܝܝ ܚܝܫܐ ܝܠܗ ܘܐܬܝܐ. ܚܕ ܡܢܕܝ ܟܬܒܐ ܬܚܪܘܢܝ ܘܡܝܐ، ܘܗܘ ܐܚܪܢܐ ܫܟܠܐ ܓܘ ܕܢܐ ܫܪܝܐ. ܐܬܐ ܠܗ ܚܕ ܝܘܡܐ ܘܬܦܩ ܠܝ ܒܚܕ ܐܢܫܐ، ܝܬܝܒܐ ܠܚܕ ܕܦܢܐ ܥܠ ܪܫܗ ܫܫܐ، ܘܚܕܐ ܢܦܣ ܨܕܪܗ ܒܚܣܪܐ ܒܓܪܫܐ، ܒܥܐ ܠܝ ܕܝܕܥܢ ܗܘܐ ܡܘܕܝ ܝܠܗ ܪܓܫܐ. ܚܙܐ ܠܝ ܗܕܘܠܗ ܥܒܝܪܐ ܬܚܡܢܬܐ، ܘܬܢܐ ܩܡ ܥܝܢܗ ܐܝܬܢ ܨܠܡܢܬܐ، ܒܕܐܢܝ ܬܢܚܝܬ̈ܗ ܗܘܐ ܠܝ ܪܫܢܬܐ، ܛܠܒ ܠܝ ܩܕ ܗܘܝܢ ܠܕܦܢܗ ܝܬܘܢܬܐ. ܦܘܟܪ ܠܝ ܦܬܗ ܚܦܝܪܬܐ ܣܝܒܘܬܐ، ܡܢ ܟܠ ܩܪܡܫܬܐ ܦܠܛܐ ܐܬܘܬܐ، ܗܓܘܝܐ ܩܬܝ ܫܢ̈ܗ ܓܝܠܘܬܐ، ܘܥܠ ܟܬܒܐ ܕܚܝ̈ܗ ܩܪܐ ܠܝ ܒܫܝܢܘܬܐ. ܦܬܝܚܐ ܠܗ ܣܘܚܒܬ ܒܘܬ ܫܢ̈ܗ ܥܒܝܪ̈ܐ، ܘܒܘܬ ܕܐܢܝ ܝܘܡܢ̈ܐ ܠܐ ܦܝܫܝ ܕܝܪ̈ܐ. ܗܘܩܝ ܠܗ ܩܬܝ ܕܪ̈ܕܗ ܡܪܝܪ̈ܐ، ܕܓܘ ܗܒܢܝܐ ܦܝܫܐ ܡܛܡܝܪ̈ܐ. ܐܝܕܗ ܒܪܓܕܐ ܡܘܬܒ ܠܗ ܠܦܬܝ، ܐܡܝܪܗ ܡܘ ܗܩܢ ܩܐ ܕܝܟܝ ܒܪܬܝ، ܗܐ ܣܪܛܐ ܝܘܬ، ܡܘܕܝ ܚܙܝܬ ܐܬܝ، ܩܡܘܕܝ ܬܚܪܬ ܡܢܕܪܫ ܕܪܕܬܝ. ܚܕ ܕܘܪܐ ܐܝܬ ܗܘܐ ܟܘܟܒ̈ܐ ܥܠ ܪܘܫܝ، ܓܘ ܐܣܟܪ ܠܝܒܝ ܟܐ ܦܠܫܝ ܗܘܘ ܒܠܘܫܝ. ܐܕܝܘܡ ܗܣܝ ܗܘܘ ܘܛܠܝܩܐ ܡܢ ܗܘܫܝ، ܐܝܟ ܝܠܐ ܙܥܘܪܐ ܒܬܪܝ ܓܪܓܘܫܝ. ܒܝܬܝ ܙܥܘܪܐ ܝܗܘܐ، ܐܝܢܐ ܚܕܝܐ ܝܘܢ ܗܘܐ، ܡܢ ܛܝܢܐ ܒܐܝܕܐ ܕܓܢܝ ܒܢܝܐ ܝܘܢ ܗܘܐ. ܠܚܕ ܣܘܦܪܐ ܦܫܝܛܐ ܠܐܪܥܐ ܫܘܝܐ ܝܘܢ ܗܘܐ، ܟܠ ܐܢ ܫܒܒܝ ܥܠܘܗ ܟܝܕܐ ܝܘܢ ܗܘܐ. ܠܚܡܐ ܕܬܢܘܪܝ ܒܘܪܝܟܬܐ ܡܠܝܐ، ܘܐܘܡܘܢ ܡܢ ܬܪܥܝ ܚܕ ܨܠܝܒܐ ܬܠܝܐ. ܣܗܪܐ ܕܪܡܫܢ̈ܐ ܥܠ ܓܢܝ ܟܠܝܐ، ܓܘ ܡܬܐ ܫܦܩܐ ܘܦܘܚܐ ܫܡܝܥܐ. ܦܠܫܐ ܣܡܢ̈ܐ ܡܕܝܢܬܝ ܡܘܚܕܢܐ، ܐܘܦ ܗܝ ܕܪܓܘܫܬܝ ܡܓܘܐ ܨܠܝܒܢܐ. ܒܕܡܐ ܕܝܠܝ ܐܪܥܐ ܙܘܝܢܐ ܠܢ، ܐܘܦ ܐܘܪܚܐ ܕܝܪܬܝ ܡܥܩܪ ܫܝܦܢܐ. ܓܘ ܦܠܓܐ ܕܡܬܝ ܝܗܘܐ ܡܕܪܫܬܝ، ܥܠ ܩܠܐ ܕܙܝܓܘ ܟܐ ܗܘܝܐ ܗܘܐ ܪܓܫܬܝ. ܟܠܚ ܠܗܘܢ ܓܘ ܕܢܐ ܘܡܘܥܒܕ ܠܗܘܢ ܦܪܫܬܝ. ܒܣ ܬܢܝ ܩܬܝ، ܩܡܘ ܝܠܗ ܦܪܫܬܝ؟ ܡܘ ܐܚܪܢܐ ܗܩܢ ܒܘܬ ܗܒܢܝܐ؟ ܐܚܟܝ ܒܥܦܪܗ ܐܢܐ ܡܘܡܝܐ. ܩܪܐ ܫܡܗ ܠܨܕܪܝ ܠܐ ܝܘܢ ܡܘܢܫܝܐ، ܩܬܗ ܒܬ ܡܝܬܢ ܘܩܕ ܚܪܗ ܚܝܐ. ܩܬܗ ܒܬ ܡܝܬܢ ܘܩܕ ܚܪܗ. ܡܘܚܡܝܬܢ ܡܢܟܝ ܝܐ ܟܪܟܘܟ ܡܕܝܢܬܝ، ܫܩܠܬܝ ܡܢ ܙܥܘܪܘܬܝ ܘܓܘ ܥܦܪܟܝ ܙܪܥܬܝ. ܩܡ ܓܘܬܐ ܕܒܝܬܝ ܫܒܩ ܠܝ ܠܛܠܢܝܬܝ، ܕܒܠܟܐ ܚܕ ܝܘܡܐ ܕܥܪܢ ܠܩܘܢܓܝܬܝ. ܬܘܬܢ ܒܬܚܪܐ ܠܝܘܡܢ̈ܐ ܥܒܝܪ̈ܐ، ܟܡܐ ܝܗܘܐ ܐܢ ܒܢܘܢ̈ܟܝ ܥܒܝܕܢ̈ܐ ܐܣܝܪ̈ܐ. ܠܝܬ ܗܘܐ ܕܡܫܟܚܬ ܗܘܐ ܬܪܝ ܡܢܝܗܝ ܟܝܪ̈ܐ، ܣܒܒ ܠܒܐ ܕܝܠܟ ܡܬܐ ܗܘܐ ܟܬܝܪ̈ܐ. ܕܥܪܝ ܒܬܚܡܢܬܝ ܠܐܠܗܐ ܒܫܡܝܐ، ܓܘܢܩܢ ܘܚܡܬܢ ܡܪܚܩܐ ܒܐܬܝܐ. ܡܒܝܬ ܒܝܬ ܨܡܚܐ ܕܐܬܘܪ ܗܘ ܐܬܠܝܛܝܐ، ܚܕܟܡܐ ܛܘܠܐ ܘܚܕܟܡܐ ܒܚܙܝܐ. ܟܠܗ ܗܝ ܟܪܟܘܟ ܟܐ ܐܬܝܐ ܘܓܡܥܐ ܗܘܐ، ܩܕ ܓܘܬܐ ܕܐܩܠܐ ܐܝܢ ܦܪܓܐ ܗܘܐ. ܡܠܝܘܙܐ ܕܡܛܐ ܟܠ ܓܘܢܩܐ ܘܣܒܐ، ܡܐܠܡܣ ܘܥܪܦܐ ܘܐܒܪܗܝܡ ܗܘܐ. ܠܪܫܐ ܕܥܠܘܠܐ ܫܪܓܐ ܒܠܗܝܐ، ܘܓܘܢܩ̈ܐ ܩܡ ܒܢܬ̈ܐ ܪܚܫܐ ܘܒܐܬܝܐ. ܘܫܒܒ̈ܐ ܡܒܬܪ ܓܘܕܐ ܩܠܐ ܒܕܪܝܐ، ܕܦܩܕܝ ܠܟܘܬܪܐ ܩܬܝ ܒܩܪܝܐ. ܡܕܪܫܬܝ ܚܠܝܬܐ ܕܐܬܘܪ̈ܝܐ، ܟܡܐ ܡܘܚܢܝܬܐ ܝܘܢ ܡܕܐܠ ܐܣܟܘܠܝ̈ܐ. ܠܦ ܠܢ ܠܫܢܢ ܘܦܝܫ ܠܢ ܩܕܡܝ̈ܐ، ܚܕ ܛܘܦܣܐ ܗܘܐ ܠܢ ܠܟܠܗ ܣܘܪ̈ܝܝܐ. ܨܡܘܢ ܦܬܐ ܕܚܕܟܡܐ ܦܪ̈ܨܘܦܐ، ܕܒܘܪܐ ܠܗܘܢ ܚܝ̈ܐ ܩܬܢ ܡܠܘܦܐ. ܬܚܡܢܬܢ ܝܘܡܐ ܠܝܘܡܐ ܫܚܠܘܦܐ، ܒܢܣܝܢܐ ܕܐܘܡܬܢ ܗܘܚ ܚܠܘܦܐ. ܟܡܐ ܝܗܘܘ ܓܢܒܪ̈ܐ ܐܢ ܐܒܗ̈ܬܢ، ܒܢܝܐ ܠܗܘܢ ܐܗܐ ܡܕܪܫܬܐ ܩܬܢ. ܓܘܪܘܣ ܠܗܘܢ ܓܘܗ ܐܢ ܒܢܘܢ̈ܢ ܘܒܢܬ̈ܢ، ܘܐܕܝܘܡ ܝܘܠܦܢܐ ܡܚܡܘܪܐ ܦܬܢ. ܐܟ، ܟܪܟܘܟ ܡܕܝܢܬܝ، ܩܡܘ ܝܘܬ ܚܠܝܬܐ؟ ܐܦܢ ܨܡܝܕܐ ܝܘܬ ܒܪܡܘܬܐ ܚܕܝܬܐ، ܓܘ ܣܦܪܝܘܬܐ ܩܕܡ ܬܕܒܝܬܐ، ܚܦܝܪܬܐ ܝܘܬ ܫܡܟ ܠܓܪܓܐ ܕܬܫܥܝܬܐ. ܕܟܪܐ ܠܡܫܬܘܬܐ ܕܪܫܐ ܕܫܢܬܐ، ܗܡܫܐ ܡܫܘܦܪܐ ܘܡܢ ܣܩܠܐ ܡܠܝܬܐ، ܘܟܠ ܢܩܒܬܘܬܐ ܓܘ ܚܕܐ ܩܘܓܝܬܐ، ܒܣܦܪܐ ܕܗܘܝܐ ܥܠ ܒܝܡܐ ܩܪܝܬܐ. ܬܚܡܢܝ ܐܝܟ ܟܪܟܘܟ ܠܐ ܐܬܝ ܦܪܩܐ، ܟܡܐ ܕܐܬܘܢ ܟܬܘܢ ܥܠ ܕܐܗܐ ܘܪܩܐ. ܐܦܢ ܕܟܐ ܓܪܒܢ ܡܕܟܪܚ ܥܝܪܩܐ، ܟܐ ܚܙܝܢ ܪܘܚܝ ܥܠ ܛܘܪܟ ܣܝܩܐ. ܦܠܝܛ ܠܝ ܡܢ ܒܝܬܝ ܘܡܚܐ ܠܝ ܕܠܐ ܬܝܡܐ، ܫܒܝܩܐ ܠܝ ܪܘܚܝ ܪܦܪܘܦܐ ܬܡܐ. ܐܝܡܢ ܕܒܩܪܝ ܠܝ ܡܘܕܝ ܫܡܐ ܕܪܫܡܐ، ܟܐ ܐܡܪܢ ܥܠ ܟܪܟܘܟ ܚܪܝܫܐ ܪܒܐ. ܐܪ̈ܚܐ ܡܝܩܪ̈ܐ، ܪܡܫܘܟܘܢ ܛܒܐ. ܐܘܦ ܐܢܐ ܒܫܡܐ ܕܓܢܝ ܘܣܗܡܐ ܕܓܢܝ ܡܘܚܒܢ ܩܒܠܢ ܒܫܝܢܐ ܥܙܝܙܬܢ ܡܪܝܢܐ ܓܘ ܡܕܝܢܬܐ ܫܦܝܪܬܐ ܕܣܝܕܢܝ، ܘܐܝܬ ܠܝ ܗܝܒܝ ܩܕ ܕܐܗܐ ܐܬܝܬܐ ܗܘܝܐ ܡܬܝܢܬܐ، ܙܪܥܐ ܫܬܠܐ ܕܬܚܪܘܢܝܐ ܐܢܝ ܕܒܬ ܡܓܢܝ ܚܝܡܐ ܛܥܘܢܬܐ ܫܦܝܪܬܐ ܠܒܠܠܗ ܥܡܗ ܝܘܡܐ ܕܕܥܪܐ ܠܐܬܪܐ ܒܚܝܠܐ ܕܐܠܗܐ. ܘܗܪ ܒܗܝ ܥܕܢܐ ܡܘܚܒܢ ܛܥܢܢ ܡܢܬܐ ܓܘܪܬܐ ܡܢ ܫܡܫܐ ܕܘܝܕ ܗܘ ܛܠܒ ܠܗ ܡܢܝ ܕܐܘܦ ܐܢܐ ܗܘܐ ܠܝ ܚܕ ܣܗܡܐ ܓܘ ܕܐܘܐ ܪܡܫܐ ܕܡܫܘܚܝܬ̈ܐ، ܒܕܐܗܐ ܡܨܝܬܝ ܡܚܠܬܐ ܓܘ ܚܩܠܐ ܕܫܥܪ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܘܟܕ ܐܗܐ ܪܡܫܐ ܝܠܗ ܩܐ ܡܫܘܚܝܬ̈ܐ ܕܚܘܒܐ، ܐܘܦ ܐܢܐ ܒܬ ܩܪܝܢ ܩܬܘܟܘܢ ܬܪܝ ܡܫܘܚܝܬ̈ܐ ܕܚܘܒܐ ܐܝܢܐ ܒܬܪܝ ܓܘܢ̈ܐ ܦܪ̈ܝܫܐ، ܐܝܬ ܠܝ ܗܝܒܝ ܕܡܣܒܥܝ ܠܚܝܠܘܟܘܢ. ܡܫܘܚܬܝ ܩܕܡܝܬܐ ܝܠܗ ܬܚܘܬ ܫܡܐ ܕܡܘܚܒܬܝ. ܠܒܝ ܒܚܘܒܟ ܒܢܝܐ ܝܘܢ ܩܨܪܐ، ܡܚܒܬܝ ܩܬܟ ܒܙܝܕܐ ܘܠܐ ܒܣܪܐ. ܐܢ ܡܝܬܢ ܘܚܝܢ ܚܕ ܓܗܐ ܝܢ 10، ܒܝܠܢ ܫܝܫܠܬܐ ܡܬܘܡܝܬܐ ܒܐܣܪܐ. ܐܢ ܒܝܠܝ ܘܒܝܠܟ ܕܫܬܐ ܘܝܡܬ̈ܐ، ܐܢ ܫܘܦܪܟ ܡܢܝ ܛܘܫܝܐ ܒܥܝܘܬ̈ܐ، ܐܢ ܙܒܢܐ ܥܒܪܗ ܘܐܢ ܙܒܢܐ ܐܬܐ، ܩܡ ܥܝܢܝ ܦܝܫܬ ܚܡܬܐ ܕܚܡܬ̈ܐ. ܡܪܚܬܢ ܒܚܙܝܟ ܘܕܡܥ̈ܐ ܒܥܝܢܬܟ، ܣܪ̈ܛܐ ܢܘܟܪ̈ܝܐ ܪܫܝܡܐ ܓܘ ܦܬܟ. ܡܣܛܪܟ ܒܪܝܡܐ ܐܢ ܬܢܚܝܬܟ، ܚܫܐ ܠܒܘܠܟ ܘܬܠܩܐ ܒܐܘܪ̈ܚܬܟ. ܓܘܪܒ ܠܝ ܒܝܟ ܩܠܐ ܒܕܪܝܐ، ܡܚܝܐ ܠܗ ܙܥܘܪܐ ܫܘܪܐ ܘܒܢܕܝܐ. ܢܦܠ ܠܝ ܫܘܪܫܝܐ ܘܠܒܝ ܒܡܚܝܐ، ܡܢ ܪܚܫܐ ܕܦܬܟ ܝܕܥ ܠܝ ܕܠܝܬ ܫܡܥܝܐ. ܓܘܪܒ ܠܝ ܕܡܕܟܢ ܐܘܪܚܐ ܕܡܕܥܢܐ، ܒܪܚܫܝ ܥܬܝܩ̈ܐ ܩܕ ܡܕܟܪܢܐ. ܒܥܐ ܠܝ ܣܦܝܩܘܬܐ ܕܒܥܐ ܠܢ ܫܡܛܢܐ، ܘܐܝܕܝ ܡܢ ܪܚܩܐ ܥܠܘܗ ܕܦܫܛܢܐ. ܛܠܒ ܠܝ ܡܢ ܣܗܪܐ ܡܢ ܓܒܝ ܐܙܠ، ܡܙܗܪܝܪܐ ܕܒܗܪܐ ܠܨܘܨܝܬܘܗ ܓܕܠ. ܚܫܟܐ ܕܝܘܡܢ̈ܐ ܡܥܝܢܬܘܗ ܫܩܠ، ܫܡܝ ܬܚܪܘܢܝܐ ܥܠ ܩܨܘܗ ܚܦܪ. ܩܐ ܫܡܫܐ ܝܗܒ ܠܝ ܦܣܣܐ ܩܕ ܐܙܠ، ܡܣܚܒܪܐ ܥܠܘܗ ܒܩܪܐ ܠܗ ܘܚܙܐ. ܝܡܐ ܕܥܝܢܬܘܗ ܡܚܕܪܐ ܠܒܪܙܐ، ܡܫܚܢܐ ܠܒܘܗ ܕܠܐ ܡܩܪܬܐ ܩܢܙܐ. ܠܛܦܐ ܕܟܠ ܡܛܪܐ ܟܬܒ ܠܝ ܐܬܘܬܐ، ܥܕܢܐ ܕܬܢܬܣܐ ܠܦܬܘܗ ܒܫܠܝܘܬܐ. ܚܒܪ̈ܢܝ ܒܩܪܝܐ ܒܪܒܐ ܡܠܝܘܬܐ، ܐܓܪܬܝ ܩܬܘܗ ܕܦܝܫܐ ܡܘܡܛܝܬܐ. ܗܘܐ ܠܝ ܒܣܦܪܐ ܚܕ ܚܒܪܐ ܕܐܬܐ، ܫܡܫܐ ܩܕܡܝܬܐ ܝܢ ܣܗܪܐ ܡܛܐ. ܩܘܡܐ ܕܚܕ ܒܗܪܐ ܓܘ ܠܒܝ ܣܛܐ، ܗܝܒܝ ܡܢܗ ܘܣܒܪܝ ܠܐ ܩܛܥ. ܚܙܝܐ ܠܝ ܫܡܫܐ ܡܪܚܩܐ ܒܐܬܝܐ، ܫܘܦܪܗ ܥܓܒܢܐ ܚܕܝܪܐ ܥܠ ܩܝܐ. ܥܕܢܐ ܕܒܘܩܪܝ ܘܝܗܒ ܠܗ ܠܦܘܢܝܐ، ܠܐ ܡܨܝ ܠܝ ܐܚܪܢܐ ܠܐܩܠܬܝ ܟܠܝܐ. ܒܬܪ ܡܢܗ ܣܗܪܐ ܗܪ ܗܕܟ ܡܛܐ ܠܗ، ܥܕܢܐ ܕܚܙܝܢܗ ܡܢ ܒܗܪܐ ܓܡܝܥ ܠܗ. ܡܢ ܩܕܡ ܕܒܩܪܢ ܗܘܐ ܐܘܢ ܗܘܩܝ ܠܗ، ܢܘܪܐ ܡܓܒ ܢܘܪܐ ܕܠܒܝ ܕܪܝ ܠܗ. ܛܦܦܐ ܕܡܛܪܐ ܚܙܝܐ ܠܝ ܕܝܪܐ، ܡܢ ܚܡܬܐ ܘܟܪܒܐ ܪܘܕܢܐ ܚܕܝܪܐ. ܒܥܐ ܠܗܘܢ ܕܥܠܕܝ ܠܝ ܒܚܒܪ̈ܐ ܫܪܝܪ̈ܐ، ܐܝܢܐ ܒܡܘܕ ܐܘܪܚܐ ܦܝܫܐ ܗܘܘ ܗܝܪ̈ܐ. ܪ̈ܚܡܝ ܫܪܝܪ̈ܐ ܟܠܐ ܠܗܘܢ ܠܡܪܙܢܝ، ܟܠ ܚܕ ܚܛܘܪܐ ܒܢܐ ܠܗ ܠܪܘܫܢܝ. ܓܘܫܩ ܠܝ ܒܫܬܩܐ ܘܗܝܪܐ ܒܓܢܝ، ܕܐܟܝ ܒܚܪܦܦܐ ܛܠܩ ܠܗܘܢ ܚܠܡܢܝ. ܐܡܝܪܢ ܡܘܚܒܬܘܟ ܢܦܝܠܬܐ ܝܠܗ ܒܢܫܒܐ، ܪܫܗ ܡܘܬܒܐ ܝܢܐ ܬܓܐ ܡܢ ܟܬܘܐ. ܣܦܬܘܗ ܒܪܝܙܐ ܘܦܩܝܐ ܡܢ ܨܗܘܐ، ܠܐ ܒܗܪܢ ܠܒܘܗ ܠܐ ܣܗܪܐ ܘܟܘܟܒܐ. ܬܪܝ ܢܗܪ̈ܘܬܐ ܕܥܝܢܬܘܗ ܫܠܝܐ، ܚܕܝܪܐ ܝܢܐ ܠܦ̈ܐ ܕܠܐ ܪ̈ܚܡܐ ܗܘܝܐ. ܕܡܝܬܐ ܝܠܗ ܠܝܘܢܐ ܓܘ ܠܦܢܘܓܝܐ، ܓܘ ܒܙܪ ܐܪܙܢ ܦܓܪܗ ܦܘܠܝܐ. ܡܢ ܩܕܡ ܕܚܬܡܝ ܗܘܘ ܪ̈ܚܡܝ ܠܗܡܙܡܬܐ، ܐܡܝܪܗ ܩܕ ܐܝܬ ܠܝ ܟܣܠܗ ܗܝܡܢܬܐ. ܫܠܡܐ ܡܢ ܚܠܝܬܝ ܥܡ ܚܕܐ ܡܢܫܘܩܬܐ، ܘܚܕ ܛܪܦܐ ܕܥܠܗ ܗܕܟܐ ܝܗܘܐ ܟܬܝܒܬܐ: ܡܘܚܒܐ ܕܠܒܝ ܒܪܘܢܐ ܕܕܐܗܐ ܐܘܡܬܐ، ܡܢܝ ܩܐ ܕܝܘܟ ܫܠܡܐ ܘܒܘܪܟܬܐ. ܫܕܘܪܢ ܩܬܘܟ ܚܘܒܝ ܗܝܡܢܬܐ، ܙܪܥܬ ܠܗ ܒܠܒܘܟ ܩܕ ܝܗܒܠ ܛܥܘܢܬܐ. ܐܦܢ ܪܚܩܐ ܝܘܬ ܘܒܝܠܢ ܝܡܬ̈ܐ، ܡܢ ܠܒܝ ܩܘܪܒܐ ܝܘܬ ܬܪܝ ܦܣܘܥܝܬ̈ܐ. ܒܠܟܐ ܕܫܘܪܫܝܬܢ ܘܦܓܪܝ ܒܪ̈ܝܢܬܐ، ܐܝܢܐ ܡܢ ܒܬܪ ܡܛܪܐ ܒܬܠܩܝ ܥܝܒܬ̈ܐ. ܒܚܘܬܡܐ ܕܪܢܐ ܒܐܝܕܗ ܓܪܫܬܐ، ܪܘܫܡܐ ܝܗܘܐ ܕܐܬܐ ܓܘܢܐ ܡܢܘܩܫܬܐ. ܫܡܗ ܓܘ ܦܪܩܬܐ ܒܝܠ ܣܪܛܐ ܚܒܝܫܬܐ، ܡܘܚܒܬܐ ܕܠܒܘܟ ܒܝܬ ܢܗܪܝܢ ܐܘܡܬܐ. ܐܚܘܢܢ ܐܘܡܬܐ ܡܚܘܪܐ ܐܬܘܪܝܐ ܥܙܝܙܐ. ܩܠܐ ܡܗܢܝܢܐ ܕܡܩܪܒ ܚܕܟܡܐ ܡܢ ܡܘܫܚܬ̈ܐ ܢܘܗܢܝ̈ܐ ܕܚܘܒܐ، ܛܠܒܚ ܟܠܢ ܚܕ ܐܝܩܪܐ ܡܢ ܡܝܩܪܐ ܐܡܝܠ ܓܪܝܒ ܦܩܕ ܠܗ ܚܒܪܐ. ܢܠܣܘܢ ܡܢܕܝܠܐ ܚܕ ܝܘܡܐ ܗܡܙܡܐ ܝܗܘܐ ܡܢ ܚܕ ܛܠܢ ܕܪܓܒܝ، ܚܘܪܐ. ܐܡܝܪܗ ܩܕ ܦܪܡܝܢ ܗܘܐ ܠܗܘܢ ܚܘܪ̈ܐ. ܢܠܣܘܢ ܡܢܕܝܠܐ ܝܠܗ ܒܐܡܪܐ ܩܐ ܕܗܘ ܛܠܢ ܚܘܪܐ. ܐܡܝܪܗ ܩܕ ܦܪܡܝܢ ܗܘܐ ܠܗܘܢ ܓܢܣܐ ܕܚܘܪ̈ܐ، ܚܫ ܠܝ ܩܪܝ ܠܝ ܟܬܒ̈ܐ ܡܫܘܚܝܬ̈ܐ ܩܕ ܦܪܡܝܢ ܬܚܡܢܝܬ̈ܐ ܡܘܕܝ. ܗܝ ܐܘܡܬܐ ܕܠܝܬ ܠܗ ܡܚܘܪ̈ܐ، ܬܢܬ ܩܬܗ ܐܠܗܐ ܡܢܚ ܠܗ. ܩܐ ܡܚܘܪ̈ܐ ܕܝܢܐ ܓܘ ܬܝܡܐ، ܩܐ ܡܚܘܪ̈ܐ ܐܢܝ ܕܐܕܝܘܡ ܝܘܡܐ ܕܝܢܐ ܝܬܝܒ̈ܐ ܥܡܢ، ܐܢܝ ܕܐܝܬ ܠܗܘܢ ܒܘܫ ܢܣܝܢܐ ܡܢܢ، ܚܕ ܒܓܢܝ ܐܢܐ ܡܫܪܝܢܐ، ܡܟܘܦܢ ܪܫܝ ܩܡܘܟܘܢ، ܐܡܪܢ ܐܗܐ ܡܟܝܟܘܬܘܟܘܢ ܝܗܒܠܗ ܝܠܗ جرأة ܩܐܠܝ ܩܕ ܟܠܢ ܐܕܝܘܡ ܩܪܢ ܡܫܘܚܝܬ̈ܝ. ܒܐܡܪܐ ܝܠܗ، ܐܢܐ ܐܡܪܢ ܩܬܘܟ، ܒܫܡܢ ܒܚܡܪܝ ܐܢܬ ܠܐ ܪܘܝ ܠܟ. ܗܐ، ܥܠ ܒܠܝ ܝܠܗ ܗܘ ܝܘܡܐ ܐܬܐ ܠܟ ܟܪܝܒܬܐ، ܐܡܪܟ ܩܬܝ، ܦܫܡܬܐ ܝܘܢ ܥܠ ܫܢ̈ܐ ܕܚܘܒܢ، ܘܡܘܕܥ ܠܟ ܠܐ ܝܘܬ ܩܬܝ. ܐܢܐ ܡܓܘܐ ܠܒܚ ܠܝ ܒܢܘܪܐ، ܘܐܢܬ ܝܩܪܬܐ ܒܘܫ ܡܢ ܓܕܝܠܐ. ܨܪܚ ܠܝ، ܨܪܚ ܠܝ ܫܬܝܩܐ. ܒܟܝܬ ܠܝ، ܒܟܝܬ ܠܝ ܒܫܡܐ. ܘܚܘܒܢ، ܚܘܒܢ ܦܝܫ ܠܗ ܩܛܝܠܐ، ܘܐܢܬ ܝܩܪܬܐ ܒܘܫ ܡܢ ܓܕܝܠܐ. ܕܥܪܝ ܠܒܝܬܐ ܘܠܒܝ ܫܡܝܛܐ. ܚܫܒ ܠܟ ܗܕܟܐ ܒܗܘܝܐ ܕܚܕܝܬܐ. ܒܫܡܢ ܥܠܟ، ܒܫܡܢ ܥܠܟ ܐܘܦ ܠܓܢܝ. ܕܐܟܝ ܕܓܢܟ ܐܢܬ ܥܘܠܕܝܬܐ، ܝܐ ܨܦܝܬܐ، ܝܐ ܨܦܝܬܐ ܐܝܟ ܕܐܗܐ ܝܘܢܐ. ܕܐܟܝ ܗܘܡܢܟ، ܕܐܟܝ ܗܘܡܢܟ ܕܘܓܠܐ ܣܩܝܠܐ؟ ܕܐܟܝ ܗܘܡܢܟ، ܕܐܟܝ ܗܘܡܢܟ ܡܓܪܕܐ ܕܐܚܪܢܐ ܘܦܪܫܬܢ ܫܒܩ ܠܗ ܗܘܢ ܫܬܝܠܐ؟ ܕܐܟܝ ܗܘܡܢܟ ܕܘܓܠܐ ܣܩܝܠܐ؟ ܐܢܐ ܓܢܝ ܥܠܕܘܝܐ ܝܘܢ. ܗܐ، ܐܢܐ ܓܢܝ ܥܠܕܘܝܐ ܝܘܢ، ܐܡܪܢ ܒܚܡܪܐ ܕܚܘܒܐ ܕܪܘܝܬܐ. ܐܢܐ ܓܢܝ ܥܠܕܘܝܐ ܝܘܢ، ܐܡܪܢ ܒܚܡܪܐ ܕܚܘܒܐ ܕܪܘܝܬܐ. ܥܠ ܒܠܝ ܝܢܐ ܟܠܗ ܕܟܪܢ، ܐܘܦ ܐܢ ܩܬܝ ܐܢܬ ܡܘܢܫܝܬܐ. ܝܐ ܨܦܝܬܐ، ܗܘܝܐ ܕܚܕܝܬܐ. ܒܫܡܢ ܒܚܡܪܝ ܐܢܬ ܠܐ ܪܘܝ ܠܟ. ܝܐ ܨܦܝܬܐ، ܗܘܝܐ ܕܚܕܝܬܐ. ܒܫܡܢ ܒܚܡܪܝ ܐܢܬ ܠܐ ܪܘܝ ܠܟ. ܩܐ ܒܘܬ ܗܕܟܐ ܩܪܝܐ ܝܘܢ ܡܫܘܚܬܝ ܒܟܠ ܡܫܘܚܝܬ̈ܝ ܩܕ ܡܕܥܝ ܠܟ. ܒܫܡܢ ܒܚܡܪܝ ܐܢܬ ܠܐ ܪܘܝ ܠܟ. ܐܗܐ ܡܫܘܚܬܝ ܕܬܪܝ ܝܠܗ ܩܐ ܡܠܟܬܝ، ܝܡܐ ܕܚܝܘܬܝ ܘܓܘܫܝ. ܐܢܐ ܒܬܪܟ، ܐܢܐ ܒܬܪܟ ܕܝܪܢ ܕܘܢܝܐ ܩܕ ܡܫܟܚܢܟ ܚܪܝܓܢ ܫܢ̈ܐ. ܡܢ ܩܕܡ ܚܘܒܟ ܠܐ ܚܫܒܢ ܫܢ̈ܐ ܕܚܝܝ ܡܢ ܓܘ ܫܢ̈ܐ. ܘܝܘܡܐ ܕܩܪܝ ܠܟ ܩܬܝ ܚܝܝ، ܗܝܓܗ ܚܝܝ ܚܕܪܘܢ ܫܢ̈ܐ. ܐܢܐ ܥܡܟ ܡܢܫܢ ܥܕܢܐ ܘܐܝܟ ܪܦܩܐ ܥܒܪܝ ܫܢ̈ܐ. ܐܝܡܢ ܬܦܩ ܠܗܘܢ ܣܒܬܝ ܘܣܒܬܟ، ܓܒܝܪܐ ܝܘܚ ܠܐ ܬܚܡܢ. ܐܝܡܢ ܬܦܩ ܠܗܘܢ ܣܒܬܝ ܘܣܒܬܟ، ܛܠܒ ܠܝ ܚܘܒܢ ܝܪܚ ܒܫܢ̈ܐ. ܐܝܡܢ ܪܘܫܝ ܣܢܕ ܠܗ ܠܪܫܟ، ܡܚܕܘ ܚܘܠܡܐ ܕܚܙܝܘܢ ܒܫܢ̈ܐ. ܘܛܠܝ ܠܟ ܠܨܕܪܝ ܐܝܟ ܕܐܗܐ ܝܘܢܐ ܕܝܠܗ ܟܟܝܚܬܐ ܡܦܪܚܐ ܒܫܢ̈ܐ. ܣܢܕ ܠܝ ܐܝܕܝ ܐܢܐ ܠܚܨܟ، ܘܒܥܐ ܠܝ ܙܡܪܬܢ ܓܪܫܐ ܒܫܢ̈ܐ. ܚܘܒܟ ܝܠܗ ܡܚܕܘ ܚܡܪܐ. ܗܐ، ܚܘܒܟ ܝܠܗ ܡܚܕܘ ܚܡܪܐ ܛܘܪܨܐ، ܐܝܢܐ ܛܫܝܐ ܒܫܢ̈ܐ، ܩܡ ܫܬܢܗ ܡܚܢܘܩܝܐ ܫܪܝ ܠܝ ܒܚܘܒܟ ܡܨܘܡܐ ܕܫܢ̈ܐ. ܗܒܠܝ ܐܝܕܟ، ܒܢܚ ܒܝܬܐ ܕܚܝܐ ܓܘܗ ܚܘܒܢ ܫܢ̈ܐ. ܫܪܝ ܐܝܟ ܢܫܡܐ ܓܘ ܕܐܗܐ ܦܓܪܐ، ܘܐܢܬ ܚܝܐ ܘܐܢܐ ܫܢ̈ܐ. ܚܕ ܝܘܡܐ ܓܘ ܚܝܫܢ ܗܘܐ ܠܚܠܘܠܐ. ܚܙܝܐ ܝܬܘܢ ܐܘ ܦܘܢܕܐ ܕܝܠܗ ܩܡܘܟܘܢ ܒܠܗܝܐ. ܐܢܐ ܠܐ ܪܩܕܢ، ܐܚܟܝ ܠܚܙܡܬܐ ܪܩܕܢ ܗܡܫܐ، ܐܝ ܕܝܠܗ ܣܦܪܟܝ ܝܘܢ. ܝܬܝܒܐ ܝܘܚ ܗܘܐ ܐܢܐ ܘܡܠܟܬܝ. ܚܙܝܐ ܝܘܢ ܗܘܐ ܐܘܐ ܫܡܥܐ ܕܝܠܗ ܩܡܘܟܘܢ ܒܠܗܝܐ، ܐܡܪܝ ܐܘܐ ܢܘܪܐ ܗܘܐ ܚܘܒܐ. ܘܐܘܐ ܓܕܢ ܗܘܝܐ ܐܢܐ، ܘܐܘܐ ܫܡܥܐ ܗܘܢ ܐܢܐ. ܐܬܐ ܠܗ ܣܘܕܝ ܬܚܡܢܬܐ، ܕܥܪܝ ܠܒܝܬܐ ܟܬܝܒܐ ܝܘܢ. ܒܩܪܝܐ ܝܘܢ ܥܠ ܐܝܩܪܐ ܕܡܪܝܢܐ، ܣܒܒ ܡܪܝܢܐ ܛܠܒܬ ܗܘܐ ܠܗ ܡܢܝ ܩܪܢ. ܐܡܪܐ ܚܝܠܐ ܕܚܘܒܐ ܝܠܗ ܐܠܢ. ܡܐܟ ܢܘܪܐ ܟܐ ܡܠܗܐ ܘܟܐ ܡܩܕ. ܘܐܢܐ ܘܐܢܬܝ، ܐܢܐ ܘܐܢܬܝ ܐܝܟ ܚܕ ܦܘܢܕܐ، ܚܘܒܐ ܒܗܪܐ ܐܠܢ ܟܐ ܦܩܕ. ܐܢܬܝ ܠܒܐ ܚܝܐ ܓܘܝ ܘܐܢܐ ܐܦ ܫܡܥܐ ܝܘܢ ܚܕ ܒܩܡܟܝ، ܐܢܬܝ ܒܢܘܪܐ ܕܚܘܒܐ ܩܝܕܐ ܘܐܢܐ ܒܫܪܐ ܝܘܢ ܚܕܪܘܢܟܝ. ܐܗܐ ܚܝܠܐ، ܐܗܐ ܚܝܠܐ ܝܐ ܚܒܒܬܝ، ܟܐ ܪܫܚ ܒܝܗ ܐܢܐ ܘܐܢܬܝ. ܬܪܘܢ ܟܐ ܡܛܚ ܥܠ ܚܕ ܦܠܛܐ. ܡܐܟ ܕܟܐ ܒܥܝܢܟܝ، ܟܐ ܒܥܝܬ ܩܬܝ. ܡܢ ܚܡܬܐ ܕܚܘܒܟܝ، ܡܢ ܚܡܬܐ ܕܚܘܒܟܝ ܒܫܪܐ ܝܘܢ. ܠܒܟܝ ܓܘ ܚܘܒܝ ܒܫܪܐ ܝܘܢ. ܡܢܝ ܚܕܐ ܝܠܗ ܗܘܚ ܒܢܘܪܐ؟ ܠܦܪܕܝܣܐ ܥܠ ܐܪܥܐ. ܚܝܠܐ ܕܚܘܒܝ ܐܢܬ ܠܗܝܐ ܝܘܬ. ܢܘܪܐ ܕܚܘܒܟܝ ܒܣܦܪܐ ܝܘܢ. ܒܥܪܩܐ ܝܘܬ، ܒܥܪܩܐ ܝܘܬ ܛܫܝܬ ܓܢܟܝ ܪܚܛܬ ܥܘܡܩܝ. ܒܦܫܪܐ ܝܘܢ. ܪܓܫܐ ܝܘܢ ܒܝܟܝ ܩܕ ܦܪܩܢܟܝ. ܪܓܫܐ ܝܘܢ ܒܝܟܝ ܩܕ ܦܪܩܢܟܝ. ܗܝܕܘܢ ܚܦܩܟܝ ܘܐܢܐ ܒܫܪܐ، ܘܐܝܡܢ ܪܓܫܢ ܚܦܩܝ ܣܦܩ ܠܗ، ܫܪܢ ܒܬܪܟܝ ܒܥܘܡܩܝ ܚܕܪܐ. ܒܣܝܡܐ. ܩܒܠܚ ܒܫܝܢܐ ܚܬܢ ܕܐܘܡܬܐ ܡܝܩܪܬܐ ܘܝܠܡܐ ܓܒܪܐܝܠ ܕܢܚܐ ܕܦܩܕܐ ܠܐܟܐ، ܡܩܪܘܒܐ ܠܡܫܚܬܐ ܠܐܝܩܪܐ ܕܡܪܝܢܐ ܒܢܓܡܝܢ. ܩܐ ܒܘܙܘܟܘܢ ܝܘܚ ܒܫܝܢܐ ܠܕܐܗܐ ܪܡܫܐ ܠܐܝܩܪܐ ܕܡܪܝܢܐ ܒܢܓܡܝܢ. ܬܠܢ ܛܥܢܬܐ ܕܡܢܬܐ ܡܢ ܫܡܫܐ ܕܘܝܕ ܓܝܘܪܓܝܣ ܘܣܠܡ ܐܕܡ ܕܝܢܐ ܡܘܝܐ ܐܗܐ ܪܡܫܐ ܠܐܝܬܘܬܐ. ܐܢܐ ܡܪܝܢܐ ܬܦܩܬܐ ܝܘܢ، ܗܝܓܗ ܩܕܡܝܬܐ ܕܝܘܢ ܚܙܝܬܐ ܡܪܝܢܐ ܝܗܘܐ ܓܘ YouTube. ܚܕ ܝܘܡܐ ܝܬܝܒܐ ܗܘܐ ܚܕ ܕܘܣܬܝ ܐܡܝܪܗ ܩܐܠܝ، ܫܡܥܝܬܘܢ ܒܫܥܪܐ ܕܡܪܝܢܐ ܒܢܓܡܝܢ؟ ܗܝܓܗ ܐܢܐ ܠܝܬ ܗܘܐ ܠܝ Facebook. ܐܡܝܪܝ ܠܐ، ܐܡܝܪܝ ܡܢܝ ܝܠܗ ܡܪܝܢܐ ܒܢܓܡܝܢ؟ ܠܐ ܝܘܢ ܫܡܝܥܬܐ ܒܕܝܗ. ܐܡܝܪܗ ܚܕ ܐܢܫܐ ܡܢ ܫܝܟܓܘ ܝܠܗ، ܡܚܘܪܬܐ ܝܠܗ، ܟܬܒܐ ܫܥܪ̈ܐ ܚܘܒܐ ܘܟܐ. ܐܡܝܪܝ ܓܘ ܚܘܒܐ ܝܠܗ ܡܢ ܕܐܢܝ ܕܟܐ ܟܠ ܚܒܪܐ ܚܕ ܚܕ ܘܝܐ ܝܘܡܢ̈ܐ ܬܪܓܡܬܐ. ܐܡܝܪܗ ܠܐ، ܠܐ. ܐܝܐ ܫܥܪܐ ܘܚܒܪ̈ܢܐ ܟܠܗ ܡܢ ܕܐܢܝ ܨܦܝ̈ܐ ܝܢܐ ܘܟܠܗ ܦܪܡܝܬ ܠܗܘܢ. ܘܡܘܚܙܝ ܠܗܘܢ ܫܥܪܐ ܩܐܠܗ، ܪܒܐ ܝܠܗ ܡܘܚܒܬܗ. Anyway، ܥܒܪ ܗܘܐ ܠܝ ܠYouTube، ܡܘܬܒ ܠܝ ܫܡܗ، ܘܫܥܪܐ ܩܕܡܝܐ ܕܚܙܐ ܠܝ ܝܗܘܐ ܟܪܟܘܟ ܚܠܝܬܝ. ܬܪܟܬܘܢ ܟܪܟܘܟܢܝ̈ܐ ܪܒܐ ܝܬܘܢ عنصريين، ܗܐ؟ ܗܪ ܐܝܓܗ ܕܦܬܚ ܗܘܐ ܠܗ ܐܝܐ ܡܫܘܚܬܐ، ܐܝܓܗ ܕفيلم ܦܬܚ ܗܘܐ ܠܗ، ܓܗܐ ܩܕܡܝܬܐ ܚܙܝܐ ܠܝ ܦܬܐ ܕܡܪܝܢܐ. ܗܪ ܗܘܝܬܢ ܓܫܘܩܐ ܒܝܗ، ܐܡܝܪܝ my God، ܐܡܝܪܝ she's beautiful. ܗܝ ܦܬܗ ܨܦܝܬܐ، ܗܘ ܓܘܚܟܗ ܚܠܝܐ. ܚܙܚ ܫܥܪܐ ܦܪܩ ܠܗ ܘܐܢܐ ܠܐ ܫܡܝܥܬܐ ܗܝܟ ܡܢܕܝ. ܗܘܝܬܢ ܬܘܬܐ 4 دقيقة ܓܫܘܩܐ ܐܚܟܝ ܒܫܘܦܪܐ ܕܡܪܝܢܐ. ܚܪܬܐ ܩܡ ܥܒܕܢ ܗܘܐ ܠܗ ܐܝܡܝ ܒܫܟܪܐ ܘܒܚܩܪܐ، ܐܡܝܪܗ ܩܐܠܝ ܩܡܘ ܠܐ ܥܒܪܐ ܠFacebook، ܬܘ ܚܒܪ̈ܝܬܐ. ܥܒܪܝ ܠFacebook، ܐܝܓܗ ܐܢܐ ܬܙܐ ܝܘܢ ܥܒܪܬܐ، ܟܢܐ ܟܢܐ ܕܗܘ ܓܘܕܐ ܝܗܘܐ، ܠܝܬ ܗܘܐ ܠܝ ܚܒܪ̈ܘܬܐ. ܥܒܪܬܢ ܠܓܘܕܐ ܕܡܪܝܢܐ، ܐܝܢܐ ܚܕ ܗܘܣܐ ܝܗܘܐ ܒܪܝܬܐ ܬܡܐ، ܡܨܠܝܬܐ ܝܗܘܐ ܫܥܪܐ ܕܘܪܩܐ. ܘܐܚܪܢܐ comments ܝܗܘܐ ܘlike ܝܗܘܐ، ܘܐܚܪܢܐ ܐܡܝܪܝ ܠܐ، ܐܡܝܪܝ ܐܝܐ she's something else. ܐܗܐ ܫܥܪܐ ܟܬܝܒܬܢ ܥܠ ܐܝܩܪܐ ܕܡܪܝܢܐ. ܐܢ ܐܝܬ ܓܢܒܪܬܐ ܒܐܘܡܬܢ، ܡܪܝܢܐ ܝܠܗ ܫܡܗ. ܒܕܗܝ ܒܪܣܡܬܗ ܨܦܝܬܐ، ܨܦܝܘܬܐ ܕܐܗܐ ܠܒܗ. ܓܘ ܕܐܢ ܥܝܢܘܗ ܓܪܫܢ̈ܐ، ܚܙܝܬܘܢ ܝܠܗ ܚܘܒܗ، ܠܐ ܒܣ ܩܐ ܒܢܝ̈ ܐܘܡܬܗ، ܐܝܢܐ ܟܠ ܚܕ ܚܕܪܘܢܗ. ܚܒܪ̈ܢܟܝ ܟܐ ܣܩܠܬ ܠܗܘܢ ܘܦܘܡܢ ܦܐܫ ܦܬܝܚܐ. ܟܠ ܐܬܘܬܐ ܙܩܝܪܐ ܟܐ ܡܪܝܙ ܚܒܪܐ ܒܪܝܟܐ. ܟܐ ܡܫܡܥܚ ܠܚܒܪ̈ܢܟܝ ܦܠܛܐ ܡܢ ܠܒܟܝ ܪܘܝܚܐ، ܘܚܕ ܚܕ ܓܗܐ ܟܐ ܒܟܚ ܠܕܗܘ ܚܘܒܐ ܕܦܝܫܠܗ ܕܒܝܚܐ. ܡܫܘܚܝ̈ܬܟܝ ܡܩܪܒܬ ܠܗܘܢ ܒܚܕܐ ܐܘܪܚܐ ܪܒܐ ܦܪܝܫܬܐ، ܘܟܠ ܚܕ ܡܢܢ ܚܫܒ ܒܠܒܢ ܕܝܗܘܐ ܛܪܝܫܬܐ. ܟܐ ܫܒܩܐ ܕܐܬܘܚ ܒܟܚ ܠܫܒܩܬܐ ܕܗܝ ܕܪܓܘܫܬܐ، ܡܠܝܬܐ ܡܢ ܡܪܕܘܬܐ ܕܦܝܫܠܗ ܡܢܢ ܓܪܝܫܬܐ. ܚܒܪ̈ܢܟܝ ܟܐ ܫܒܩܝ ܠܢ ܬܠܩܚ ܓܘ ܚܠܡܢ̈ܐ، ܘܩܐ ܚܕ ܥܕܢܐ ܟܪܝܬܐ ܟܐ ܕܥܪܚ ܥܠ ܝܘܡܢ̈ܐ. ܒܐܝܕܢ ܟܣܐ ܕܚܡܪܐ ܒܕܟܪܢ ܕܐܢܝ ܫܡܢ̈ܐ، ܡܐ ܝܗܘܐ ܫܡܝܛܐ ܠܒܢ ܘܫܒܝܩܢ ܕܠܐ ܓܘܠܦܢ̈ܐ. ܒܘܬ ܟܪܟܘܟ ܚܠܝܬܐ ܟܬܒܠܟܝ، ܒܕܟܪܬ ܗܘܐ ܝܘܡܢ̈ܐ، ܕܥܪܚ ܠܣܘܪܘܬܟܝ ܘܚܘܒܐ ܕܐܢܝ ܚܙܡܢ̈ܐ. ܟܡܐ ܙܚܡܬ ܩܐ ܒܪܢܫܐ ܓܘ ܚܠܡܐ ܬܠܩ ܓܢܗ، ܗܘ ܓܚܟܐ ܕܥܠ ܣܦܬ̈ܐ ܟܐ ܚܕܪ ܠܕܡܥ̈ܐ ܕܥܝܢ̈ܐ. ܢܝܢܘܝܐ ܪܥܫܠܗ ܒܚܘܒܟܝ، ܒܚܒܪ̈ܢܟܝ ܣܩܝܠܐ ܒܕܗܒܐ، ܫܒܝܩܠܟܝ ܠܦܐ ܕܝܡܐ، ܩܡ ܥܩܠܟܝ ܗܝ ܒܪܟܒܐ. ܟܐܦܐ ܕܪܝ ܠܗ ܩܠܗ، ܬܫܥܝܬܢ ܕܘܠܗ ܚܪܒܐ، ܡܘܕܝ ܦܝܕܐ ܐܢܬ ܗܘܬ ܒܟܝܬ، ܒܬܪ ܫܡܝ ܐܬܐ ܠܗ ܠܣܪܒܐ. ܡܢܝ ܐܝܬ ܡܢ ܕܘܢܝܐ ܕܡܒܟܐ ܩܐ ܘܪܩܐ، ܚܙܝ ܟܡܐ ܩܡ ܓܢܓܪܬ ܠܗ، ܐܝܢܐ ܒܬܪܟܝ ܗܪ ܒܥܪܩܐ. ܒܕܐܢܝ ܚܒܪ̈ܢܟܝ ܫܠܝܐ، ܦܝܫܠܗ ܡܗܘܢܐ ܬܠܩܐ، ܦܪܦܘܠܐ ܒܕܗܝ ܩܠܡܟܝ، ܕܠܐ ܐܬܐ ܚܘܒܗ ܠܦܪܩܐ. ܐܪܚܐ ܙܪܩ ܠܗ ܠܒܝܬܟܝ، ܗܘ ܡܠܟܐ ܕܐܘܡܬܢ ܚܩܝܪܬܐ، ܬܘܩܬܩ ܠܗ ܠܬܪܥܐ ܕܒܝܬܟܝ، ܒܚܕ ܥܕܢܐ ܕܠܝܬ ܗܘܐ ܣܦܪܬܐ. ܐܡܝܪܗ ܐܢܐ ܐܫܘܪ ܝܘܢ، ܚܫܐ ܠܦܬܝ ܚܦܪܬܐ، ܣܘܦܝ ܠܗ ܚܕܐ ܗܝܡܢܬܐ، ܒܗܝܒܝ ܕܦܝܫܐ ܢܛܝܪܬܐ. ܗܝ ܩܠܡܟܝ ܢܓܝܒ، ܒܕܝܘܬܗ ܗܝܟ ܠܐ ܦܪܩܐ، ܟܡܐ ܕܗܘܝܐ ܒܨܒܥܬܟܝ، ܚܒܪ̈ܢܐ ܗܪ ܒܬ ܟܬܒܐ. ܒܬ ܡܕܥܝܐ ܩܐ ܕܐܗܐ ܕܘܢܝܐ، ܫܡܢ ܠܐ ܝܬ ܠܬܠܩܐ، ܘܠܫܢܢ ܦܐܫ ܟܬܒܐ، ܓܘ ܥܝܢܐ ܕܕܪܩܘܒܠ ܕܐܘܡܬܐ. ܙܒܢܐ ܒܐܬܐ ܘܐܙܠ، ܐܝܢܐ ܫܥܪܟܝ ܦܝܫܝ ܕܟܝܪ̈ܐ، ܓܘ ܬܫܥܝܬܐ ܕܣܦܪܝܘܬܢ، ܚܒܪ̈ܢܟܝ ܦܝܫܝ ܛܡܝܪ̈ܐ. ܐܢ ܐܬܐ ܠܗ ܝܘܡܐ ܘܕܥܪܗ، ܗܘ ܐܬܪܐ ܕܕܐܢܝ ܟܫܝܪ̈ܐ، ܥܠ ܬܪܥܐ ܕܐܫܬܪ ܚܠܝܬܐ، ܫܡܟܝ ܒܬ ܪܫܡܝ ܠܗ. ܒܬ ܛܠܒܚ ܚܕ ܐܝܩܪܐ ܓܘܪܐ ܡܢ ܚܕ ܡܢ ܡܚܘܪ̈ܢ ܐܫܘܪ̈ܝܐ، ܕܗܕܝܪܐ ܝܠܗ ܥܡܢ ܘܡܩܪܘܒ ܚܕܟܡܐ ܡܢ ܡܘܫܚܬ̈ܐ ܢܘܗܢܝ̈ܐ ܕܚܘܒܐ، ܠܐܝܩܪܐ ܕܟܠܘܟܘܢ ܘܐܝܩܪܐ ܕܡܪܝܢܐ ܒܢܓܡܝܢ. ܚܕ ܐܝܩܪܐ ܓܘܪܐ ܡܝܩܪܐ ܐܠܒܪܬ ܐܘܪܗܡ. ܡܘܕܝ ܝܠܗ ܡܚܘܪܐ ܘܕܐܟܝ ܝܠܗ ܦܝܫܐ ܡܘܢܫܝܐ؟ ܐܝܡܢ ܕܓܫܩܬ ܥܠ ܚܕ ܫܟܠܐ، ܒܚܙܝܬ ܪܒܐ ܦܪ̈ܨܘܦܐ ܓܘܗ، ܬܟܪܬ ܐܘ ܦܠܢ ܝܠܗ، ܐܝܐ ܦܠܢ ܝܠܗ، ܬܟܪܬ ܐܢܝ ܝܘܡܢ̈ܐ، ܐܝܢܐ ܗܡܫܐ ܚܕ ܥܕܢܐ ܡܢ ܓܘ ܫܟܠܐ ܠܐ ܬܟܪܬ ܠܗ، ܗܘܐ ܡܘܢܫܝܐ. ܐܘܢ ܗܘ ܕܝܠܗ ܓܪܝܫܐ ܫܟܠܐ، ܗܝܟ ܓܗܐ ܠܐ ܬܟܪܬ ܠܗ. ܙܡܪܬܐ ܐܬܘܪܝܬܐ ܝܠܗ ܐܝܟ ܕܗܘ ܫܟܠܐ. ܒܚܙܚ ܠܗ ܙܡܪܬܐ ܪܒܐ ܣܘܕܢܬܐ ܫܦܝܪܬܐ. ܡܢܝ ܒܚܙܚ ܓܘ ܕܗܝ ܙܡܪܬܐ؟ ܒܚܙܚ ܙܡܪܐ، ܒܚܙܚ ܡܚܝܢܐ ܕkeyboard، ܡܚܝܢܐ ܕguitar، ܘܐܚܪܢܐ ܘܐܚܪܢܐ. ܐܝܢܐ ܗܘ ܕܝܠܗ ܚܠܝܩܐ ܗܝ ܙܡܪܬܐ، ܗܘ ܕܝܠܗ ܬܝܒܐ ܗܠ ܩܕܡܬܐ ܓܘ ܟܬܒܐ، ܗܘ ܕܝܠܗ ܒܟܝܐ ܟܕ ܝܠܗ ܟܬܝܒܐ، ܗܘ ܕܝܠܗ ܕܪܬܐ ܬܝܒܐ ܠܐ ܚܝܫܐ ܫܘܠܐ، ܣܒܒ ܒܠܝܓܐ ܝܗܘܐ ܒܕܗܝ ܙܡܪܬܐ، ܥܒܝܪܐ ܓܘ ܕܐܢܝ ܪ̈ܓܫܐ، ܓܘ ܕܐܢܝ feeling. ܗܘ ܦܐܫ ܡܘܢܫܝܐ. ܗܘ ܕܝܘܚ ܐܚܢܢ. ܐܝܢܐ ܗܘܝ ܒܣܝܡ̈ܐ، ܢܘܗܕܪܐ ܪܕܝܘ. ܐܗܐ ܡܚܘܪܢ ܝܠܗ ܟܬܝܒܐ ܒܪܒܐ ܬܚܡܢܝܬ̈ܐ ܦܪ̈ܝܫܐ، ܐܝܟ ܕܟܠ ܡܚܘܪ̈ܐ ܕܫܡܝܥܐ ܠܘܟܘܢ، ܡܢ ܣܒܒ ܒܠܟܐ ܕܚܫܒܝܬܘܢ ܐܠܒܪܬ ܐܘܪܗܡ ܐܝܟ ܡܘܕܟܪܢ ܙܡܪ̈ܝܬܐ ܕܚܘܒܐ ܝܢܐ، ܫܥܪ̈ܐ ܕܚܘܒܐ، ܓܟܠܝܢ، ܘܝܠܡܐ، ܐܡܝܠ، ܐܚܟܝ ܐܕܝܘܡ ܡܘܚܫܚܚ ܗܘܐ ܐܢܝ ܫܥܪ̈ܐ ܕܚܘܒܐ ܩܐ ܕܐܗܐ ܪܡܫܐ، ܐܝܢܐ ܟܬܝܒܐ ܝܢܐ ܟܠܗ ܐܢܝ ܡܚܘܪ̈ܐ ܡܘܫܚܬ̈ܐ ܕܝܢܐ ܐܣܝܪ̈ܐ ܒܬܚܡܢܝܬ̈ܐ ܐܘܡܬܢܝ̈ܐ. ܐܗܐ ܡܚܘܪܐ ܒܚܕ ܐܝܩܪܐ ܓܘܪܐ ܡܚܘܒܚ ܩܒܠܚ ܠܗ ܒܫܝܢܐ، ܝܠܗ ܐܚܘܢܢ ܥܙܝܙܢ ܡܝܩܪܐ ܝܘܣܦ ܡܢܫܝܐ. ܚܕ ܟܦܝ. ܪܒ ܫܘܒܚܐ ܠܐܠܗܐ. ܐܝܩܪܐ ܝܠܗ ܪܒܐ ܩܐܠܝ ܩܕ ܕܝܢ ܫܪܘܟܐ ܡܢ ܐܚܘܢܘ̈ܬܝ ܘܚܬܘ̈ܬܝ ܡܚܘܪ̈ܐ. ܘܐܝܬ ܠܝ ܩܘܪܒܐ ܕܛܝܒܘܬܐ ܪܒܐ ܡܢ ܪܚܡܝ ܫܪܝܪܐ ܫܡܫܐ ܕܘܝܕ، ܩܡ ܝܗܒܠ ܠܝ ܐܗܐ ܦܪܣܬ. ܗܠ ܕܗܝ ܥܕܢܐ ܩܒܘܠ ܒܫܝܢܐ ܡܚܘܪܬܢ ܓܢܒܪܬܐ ܚܠܝܬܐ، ܠܐ ܒܥܝܢ ܐܡܪܢ ܕܝܠܗ ܐܪܚܐ ܥܡܢ ܐܪܚܝܬܐ، ܣܒܒ ܐܗܐ ܝܠܗ ܒܝܬܗ، ܡܢ ܚܙܡܢ̈ܗ ܝܢܐ، ܡܢ ܚܒܪ̈ܘܬܗ ܝܢܐ، ܡܢ ܐܢܫ̈ܗ ܝܢܐ. ܐܝܬ ܠܝ ܐܝܩܪܐ ܒܝܟܝ ܡܪܝܢܐ ܒܢܓܡܝܢ. ܥܝܢܝ ܢܦܠܐ ܗܘܐ ܠܡܝܙ ܕܐܘܐ ܚܡܪܐ. ܐܡܪܝ ܝܐ ܪܒ ܐܘܐ ܚܡܪܐ ܠܝܬ ܚܕ point ܩܕ ܗܘܝ ܗܘܐ ܠܡܝܙ، ܣܒܒ ܐܕܝܘܡ ܐܚܢܢ ܠܐ ܪܘܚ ܡܢ ܕܐܗܐ ܚܡܪܐ، ܒܪܘܚ ܡܢ ܫܥܪܐ ܕܡܪܝܢܐ ܒܢܓܡܝܢ. ܣܒܒ ܫܥܪܐ ܕܡܪܝܢܐ ܒܢܓܡܝܢ ܒܘܫ ܩܘܝܢܐ ܡܢ ܕܐܘܐ ܚܡܪܐ. ܘܐܕܝܐ ܒܫܡܥܝܬܘܢ ܡܢ ܓܢܘܟܘܢ. ܒܣ ܒܥܝܢ ܩܒܠܢ ܒܫܝܢܐ، ܗܠܒܬ ܟܠܘܟܘܢ ܩܒܘܠܘܟܘܢ ܒܫܝܢܐ، ܐܝܬ ܠܝ ܐܝܩܪܐ ܒܝܘܟܘܢ. ܐܝܬܢ ܚܕܟܡܐ ܡܚܘܪ̈ܐ ܠܐܟܐ ܕܒܓܕ ܝܢܐ ܝܡܐ ܕܫܥܪܐ ܘܝܡܐ ܕܣܦܪܝܘܬܐ، ܪܒܝ ܐܢܘܪ ܐܬܘ، ܪܒܝ ܥܕܠ ܕܢܘ، ܪܒܝ ܢܡܪܘܕ ܨܠܝܒܘ، ܫܡܫܐ ܘܝܠܝܡ، ܐܝܬ ܠܝ ܐܝܩܪܐ ܒܝܘܟܘܢ، ܘܡܢܘܟܘܢ ܒܬ ܫܩܠܢ ܚܝܠܐ ܩܕ ܐܗܐ ܢܛܘܦܬܐ ܡܢ ܝܡܐ ܒܚܝܠܐ ܕܐܠܗܐ ܚܕ ܝܘܡܐ ܒܬ ܗܘܝܐ ܝܡܐ ܡܚ ܕܝܘܟܘܢ. ܐܝܬ ܠܝ ܐܝܩܪܐ ܒܝܘܟܘܢ. ܫܥܪܐ ܩܕܡܝܐ ܝܠܗ ܬܚܘܬ ܫܡܐ ܕܡܪܓܢܝܬܐ ܕܡܚܘܪܐ. ܩܡ ܒܩܪܐ ܠܝ ܡܘܕܝ ܐܝܬܠܘܟ، ܐܡܝܪܝ ܠܝܬ ܠܝ ܐܢܐ ܡܢܕܝ. ܫܒܘܩ ܡܢ ܕܐܢܝ ܫܥܪ̈ܐ ܕܐܝܬ ܠܝ، ܠܝܬ ܠܝ ܐܚܪܢܐ ܗܝܟ ܚܕ ܡܢܕܝ. ܐܡܝܪܗ ܩܬܝ ܕܐܟܝ ܡܨܬ ܩܕ ܡܚܬ ܠܝ، ܩܕ ܡܚܕܬ ܠܝ، ܩܕ ܡܐܟܠܬ ܠܝ ܘܡܠܒܫܬ ܠܝ؟ ܐܡܝܪܝ ܩܬܗ ܐܢܐ ܠܝܬ ܠܝ ܚܕ ܒܝܬܐ، ܐܝܬ ܠܝ ܪܒܐ ܒܬܘ̈ܬܐ، ܐܝܢܐ ܠܐ ܝܢܐ ܒܢܝܐ ܡܢ ܟܐܦ̈ܐ، ܒܢܝܐ ܝܢܐ ܡܢ ܐܬܘܝܬ̈ܐ. ܓܚܟ ܠܗ، ܡܘܟܦ ܠܗ ܪܫܗ ܘܫܫ ܠܗ، ܦܘܪܬܠ ܠܗ ܗܘ ܒܠܗ ܘܚܫ ܠܗ، ܘܓܢܝ ܡܬܢܚܬܐ ܓܪܫ ܠܗ. ܐܬܐ ܠܗ ܝܘܡܐ ܘܚܫ ܠܗ ܝܘܡܐ، ܘܓܘ ܚܕ ܪܡܫܐ ܕܫܥܪܐ ܬܦܩ ܠܢ، ܐܢܐ ܘܐܝܢ ܦܬܐ ܠܦܬܐ. ܪܝܚܐ ܕܥܛܪܗ ܩܡ ܫܩܠܢ ܠܗ، ܪܒܐ ܝܗܘܐ ܛܝܡܢܐ ܘܚܕܬܐ. ܢܦܠ ܠܗܘܢ ܥܝܢܝ ܥܠ ܨܒܥܬܗ، ܡܠܝܐ ܝܗܘܐ ܡܢ ܕܗܒܐ ܚܘܪܐ. ܚܘܪܕܝܬܐ ܝܗܘܐ ܒܚܕ ܐܢܫܐ ܓܘܪܐ ܒܫܢ̈ܐ، ܟܘܣܗ ܚܘܝܪܐ. ܚܙܐ ܠܗ ܒܝܝ، ܚܙܐ ܠܗ ܒܝܝ، ܐܡܝܪܝ ܩܬܗ ܡܘܕܝ ܒܚܙܝܐ؟ ܐܢܐ ܝܘܢ ܗܪ ܗܘ ܐܢܫܐ ܘܠܝܢ ܫܘܚܠܦܐ. ܐܝ ܠܒܫܬܐ ܝܠܗ، ܐܢ ܨܘܠܝܢܐ، ܗܘ ܟܘܣܐ ܝܠܗ، ܘܗܠܐ ܠܐ ܝܘܢ ܟܬܒܬܐ ܕܫܥܪ̈ܐ ܐܝܕܐ ܪܘܦܐ. ܘܥܕܢܐ ܐܬܐ ܠܗ ܘܣܩ ܠܝ ܠܒܝܡܐ ܩܕ ܩܪܢ ܠܗ ܫܥܪܝ ܚܕܬܐ. ܥܝܢܗ ܠܥܝܢܝ، ܐܝܢܐ ܦܬܗ ܠܐ ܝܗܘܐ ܕܡܝܬܐ ܥܠ ܕܗܝ ܦܬܐ. ܓܚܟܗ ܕܘܓܠܐ، ܡܠܝܐ ܡܚܫܐ، ܡܠܝܐ ܡܒܟܝܐ، ܡܐܟ ܕܗܘ ܐܢܫܐ ܦܠܓܘ ܚܝܐ ܘܦܠܓܘ ܡܝܬܐ. ܐܢܐ ܠܝܬ ܠܝ ܚܕ ܒܝܬܐ، ܐܝܬ ܠܝ ܪܒܐ ܒܬܘ̈ܬܐ. ܐܝܢܐ ܠܐ ܝܢܐ ܒܢܝܐ ܡܟܐܦ̈ܐ، ܐܝܢܐ ܒܢܝܐ ܡܐܬܘܝܬ̈ܐ. ܐܝܬ ܠܝ ܩܠܡܐ، ܐܝܬ ܠܝ ܘܪܩܐ، ܚܘܪܐ ܝܠܗ، ܠܐ ܝܠܗ ܩܝܢܐ. ܐܝܬ ܠܝ ܚܕ ܠܒܐ، ܥܬܝܪܐ ܝܠܗ، ܠܐ، ܠܐ ܝܠܗ ܡܣܟܢܐ. ܐܝܬ ܠܝ ܚܕ ܓܚܟܐ، ܐܝܬ ܠܝ ܚܕ ܒܟܝܐ، ܐܢ ܨܘܝܐ ܝܘܢ ܝܢ ܟܦܝܢܐ. ܐܝܬ ܠܝ ܚܕ ܕܘܓܡܐ، ܐܝܬ ܠܝ ܬܪܥܝܬܐ، ܝܥܢܝ مبدأ وعقيدة. ܐܝܬ ܠܝ ܚܕ ܕܘܓܡܐ ܘܐܝܬ ܠܝ ܬܪܥܝܬܐ، ܒܬ ܡܝܬܢ ܘܠܐ، ܗܝܟ ܠܐ ܡܝܬܐ. ܐܝܬ ܠܝ ܚܕ ܚܘܒܐ، ܒܘܫ ܛܝܡܢܐ ܝܠܗ ܡܢ ܟܠܗ ܕܘܢܝܐ، ܐܢ ܡܬܝ ܠܗ ܥܠ ܡܣܝܬܐ. ܡܘܪܡ ܠܝ ܪܫܝ ܘܒܥܐ ܠܗܘܢ ܥܝܢܬܝ ܡܢܕܪܫ ܕܚܙܝ ܠܗ، ܐܝܢܐ ܟܘܪܣܝܗ ܫܒܝܩܬܗ ܗܘܐ ܣܦܝܩܐ، ܘܗܘ ܫܘܦܗ ܝܗܘܐ ܒܛܝܠܐ. ܗܝ ܥܕܢܐ ܝܕܥ ܠܝ ܩܕ ܟܠܗ ܗܝ ܕܘܠܬܐ ܕܐܝܬ ܠܗ ܠܐ ܡܛܝܐ ܚܕܐ ܡܪܓܢܝܬܐ ܡܢ ܡܪܓܢܝܬܐ ܕܚܕ ܡܚܘܪܐ. ܗܝ ܥܕܢܬܐ ܝܕܥ ܠܝ ܩܕ ܟܠܗ ܗܝ ܕܘܠܬܐ ܕܝܝ ܐܝܬ ܠܗ ܠܐ ܡܛܝܐ ܠܚܕܐ ܡܪܓܢܝܬܐ ܡܢ ܡܪܓܢܝܬܐ ܕܚܕ ܡܚܘܪܐ. ܩܕܡܝܬܐ ܒܬ ܛܠܒܚ ܡܢ ܐܚܘܢܐ ܡܐܘܡܬܢ ܡܝܩܪܐ ܐܫܘܪ ܝܥܩܘܒ، ܡܕܒܪܢܐ ܕܫܘܬܦܘܬܐ ܐܩܠܝܛܝܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ، ܕܩܒܠ ܠܘܟܘܢ ܫܥܪܐ ܠܐܟܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܪܡܫܘܟܘܢ ܛܒܐ. ܕܘܙܘܬܐ ܐܢܐ ܫܥܪܐ ܠܐ ܡܨܢ ܝܗܒܢ، ܐܚܟܝ ܒܝܗܒܢ ܚܕܟܡܐ ܡܡܠܠܐ. ܐܝܟ ܝܕܥܚ ܪܒܐ ܨܦܝܝ، ܡܢ ܒܬܪ ܢܦܠܬܐ ܕܐܡܦܪܛܘܪܘܬܐ ܕܐܫܘܪ، ܡܢ ܩܕܡ 1000، 2000 ܫܢ̈ܐ تقريبا، ܐܘܡܬܐ ܐܫܘܪܝܬܐ ܫܩܝܠܬܐ ܝܠܗ ܚܕ ܪܚܬܐ ܓܘܪܐ، ܘܫܩܝܠܬܐ ܝܠܗ ܚܕ ܐܡܦܪܛܘܪܝܬܐ ܚܕܬܐ ܡܫܝܚܝܘܬܐ. ܩܐ ܡܬܚܐ ܕܒܠܟܐ 1900 ܫܢ̈ܐ، ܗܠ ܒܠܟܐ ܕ100 ܫܢ̈ܐ ܠܒܬܪܐ، 150 ܫܢ̈ܐ ܠܒܬܪܐ، ܩܡ ܠܗܘܢ ܓܘ ܒܢܝ̈ ܐܘܡܬܐ ܕܝܢ ܟܬܒ̈ܐ، ܡܚܘܪ̈ܐ، ܙܡܪ̈ܐ، ܗܡܙܘܡܐ ܝܢܐ ܒܝܕ ܐܗܐ ܫܡܐ ܐܫܘܪܝܐ ܘܒܐܘܡܬܐ ܐܫܘܪܝܬܐ. ܐܚܢܢ ܒܐܡܪܐ ܝܘܚ ܟܐ ܒܩܬܘܟܘܢ ܚܝܝܬܘܢ. ܐܢ ܠܐ ܗܘܝ ܐܚܢܘܟܘܢ ܐܗܐ ܐܘܡܬܐ ܕܝܢ ܒܬ ܛܠܩܐ ܗܘܐ. ܘܐܚܢܘܟܘܢ ܝܬܘܢ ܐܗܐ ܦܪܐ ܕܒܢܘܢ̈ܢ ܘܒܢܬ̈ܢ ܕܥܬܝܕ ܕܝܗ ܒܬ ܐܬܝܐ. ܝܬܘܢ ܕܥܬܝܕ ܕܐܗܐ ܐܘܡܬܐ ܐܫܘܪܝܬܐ ܕܝܗ ܒܬ ܐܬܝܐ. ܟܠܘܟܘܢ ܝܬܘܢ ܒܣܝܡ̈ܐ ܪܒܐ ܠܕܐܗܐ ܟܫܚܬܐ ܕܝܬܘܢ ܟܫܚܐ ܒܝܗ، ܘܐܚܢܢ ܡܚ ܫܘܬܦܘܬܐ ܒܐܡܪܐ ܝܘܚ ܒܬ ܣܢܕܚ ܠܘܟܘܢ ܗܠ ܕܐܟܝ ܐܚܪܝܐ. ܘܚܝܝܬܘܢ ܚܝ̈ܐ ܓܢܘܟܘܢ، ܘܒܫܡܝ ܒܫܡ ܣܝܥܬܐ ܕܒܪܢܬܐ ܩܒܘܠܚ ܡܪܝܢܐ ܒܢܓܡܝܢ ܡܢ ܐܬܪܐ USA، ܒܫܝܢܐ ܐܬܝܬܐ ܥܙܝܙܬܐ ܓܘ ܐܬܪܐ ܐܘܣܬܪܠܝܐ ܣܝܕܢܝ. ܒܣܝܡ̈ܐ ܪܒܐ ܚܝܝܬܘܢ ܟܠܘܟܘܢ ܚܕܪܬܘܟܘܢ. Thank you very much. ܗܠܒܬ، ܡܢ ܩܕܡ ܕܐܬܝܐ ܗܘܐ ܡܪܝܢܐ ܒܢܓܡܝܢ ܠܐܟܐ ܠܐܘܣܬܪܠܝܐ، ܡܨܝ ܗܘܐ ܠܝ ܟܬܒܢ ܗܘܐ ܚܕ ܩܨܬ، ܐܗܐ ܩܨܬ ܝܠܗ ܐܝܟ ܡܚܙܝܬܐ ܕܚܕ ܦܝܠܡܐ ܕܒܓܪܫܐ ܝܠܗ ܠܩܘܪܒܝܘܬܐ ܕܚܕ ܣܥܬ ܘܪܘܒܥܐ. ܐܚܟܝ ܩܐ ܠܐܟܐ ܠܐ ܡܨܢ ܩܐ ܚܕ ܣܥܬ ܘܪܘܒܥܐ ܩܪܢ ܠܗ. ܣܒܒ ܚܪܬܐ ܒܒܪܝܬܘܢ ܠܐ ܝܠܗ ܐܬܝܐ. ܐܚܢܘܟܘܢ ܒܥܝܬܘܢ ܚܙܝܬܘܢ ܡܪܝܢܐ ܘܡܚܘܪܐ. ܐܚܟܝ ܡܨܝ ܠܝ ܓܫܡܢ ܠܗ ܐܗܐ ܩܨܬ ܓܘ ܐܘܣܬܪܠܝܐ ܝܠܗ. ܐܚܟܝ ܐܢ ܝܗܒܝܬܘܢ ܠܝ ܦܣܣܐ، ܝܗܒܝܬܘܢ ܠܝ؟ ܐܚܟܝ ܒܥܝܢ ܡܢܘܟܘܢ ܒܣܡܐ ܠܘܟܘܢ ܚܕܟܡܐ ܡܬܝܬܘܢ ܒܠܐ ܠܚܒܪ̈ܢܝ، ܘܩܕ ܝܕܥܝܬܘܢ ܡܘܕܝ ܝܠܗ ܢܝܫܐ ܕܐܗܐ ܩܨܬ ܕܟܬܝܒܐ. ܐܗܐ ܩܨܬ ܕܝܠܗ ܫܡܗ ܬܦܩܬܐ ܬܚܘܬ ܥܢܢܐ ܕܩܪܝܒܝܘܬܐ. ܝܥܢܝ ܬܦܩܬܐ ܬܚܘܬ ܥܝܒܬܐ ܕܩܪܝܒܝܘܬܐ. ܐܗܐ title ܫܩܝܠܐ ܝܘܢ ܡܢ ܦܣܣܐ ܕܪܒܝܢ ܓܒܪܝܐܝܠ ܫܡܥܘܢ ܡܢ ܒܝܬ ܢܗܪܝܢ، ܥܝܪܩ. ܚܕ ܡܢ ܡܫܚܬ̈ܐ ܓܢܒܪ̈ܐ ܫܩܪܝܘܢ ܗܘܐ ܘܪܒܐ ܡܚܒܢ. ܗܡܫܐ ܡܢ ܩܐ ܪܒܝ ܓܒܪܝܐܝܠ ܐܘܐ title ܒܥܝܢ ܡܦܠܚܢ ܠܗ، ܐܡܝܪܗ ܡܦܠܚ ܠܗ، ܕܝܠܗ ܩܐ ܡܪܝܢܐ ܡܦܠܚܬ ܠܗ، ܐܡܝܪܝ ܒܟܠ ܚܕܘܬܐ. ܓܘ ܚܕ ܡܢ ܡܬܘܬ̈ܐ ܕܐܬܪܢ ܥܕܝܢܝܐ، ܐܬܪܐ ܕܒܝܬ ܢܗܪܝܢ، ܓܘ ܕܐܢܝ ܟܪ̈ܡܢܐ ܫܡܝܢ̈ܐ ܡܠܝܐ ܡܢ ܘܪ̈ܕܐ ܫܦܝܪ̈ܐ. ܠܐ ܓܘ ܕܐܢܝ ܡܬܘܬ̈ܐ ܒܬ ܚܙܚ ܗܘܐ ܠܗܘܢ ܐܢܝ ܛܘܪ̈ܢܐ ܪ̈ܡܐ ܡܣܘܩܠܐ ܒܛܪ̈ܦܐ ܩܝܢ̈ܐ ܕܡܓܝܘܢܐ ܝܗܘܐ ܒܓܪܝܐ ܗܘܐ ܡܢܝܗܝ ܡܢ ܕܐܢܝ ܛܘܪ̈ܢܐ ܢܗܪܐ ܕܕܩܠܬ. ܬܡܐ ܐܝܬ ܗܘܐ ܚܕܐ ܒܝܬܘܬܐ. ܐܗܐ ܒܝܬܘܬܐ ܐܝܟ ܟܠ ܚܕܐ ܒܝܬܘܬܐ ܕܦܝܩܐ ܝܗܘܐ ܚܕ ܡܢ ܕܗܘ ܐܚܪܢܐ. ܐܝܬ ܗܘܐ ܝܠ̈ܐ ܙܥܘܪ̈ܐ. ܚܕ ܡܢ ܕܐܢܝ ܒܢܬ̈ܐ ܫܦܝܪ̈ܐ، ܥܘܡܪܗ ܝܗܘܐ 7 ܫܢ̈ܐ. ܟܠܗ ܟܐ ܩܪܝ ܗܘܘ ܠܗ ܒܥܕܢܗ، ܐܡܪܝ ܗܘܘ ܠܗ ܥܫܬܪ، ܝܥܢܝ ܫܦܝܪܬܐ. ܐܗܐ ܥܫܬܪ ܗܡܫܐ ܟܐ ܦܠܛܐ ܗܘܐ ܡܢ ܚܒܪ̈ܝܬܗ ܩܕܡ ܕܓܠܕܐ، ܝܡܗ ܟܐ ܣܩܪܐ ܗܘܐ ܠܗ ܡܨܝܬܗ ܒܝܕ ܚܕܟܡܐ ܪ̈ܘܦܘܢܐ ܚܘܪ̈ܐ ܘܣܡܘܩ̈ܐ. ܐܝܢ ܥܡ ܚܒܪ̈ܝܬܐ ܟܐ ܪܚܛܝ ܗܘܘ، ܟܐ ܐܙܠܝ ܗܘܘ ܢܦܠܝ ܗܘܘ ܒܬܪ ܦܪܚܢܝܬ̈ܐ، ܟܐ ܩܛܥܝ ܗܘܘ ܘܪ̈ܕܐ. ܠܕܦܢܐ ܕܗܘ ܟܪܡܐ ܐܝܬ ܗܘܐ ܚܕܐ ܡܕܪܫܬܐ، ܠܐ ܝܗܘܐ ܪܒܐ ܙܥܘܪܬܐ ܘܠܐ ܝܗܘܐ ܪܒܐ ܓܘܪܬܐ. ܝܗܘܐ ܫܡܗ ܡܕܪܫܬܐ ܕܣܦܪܝܘܬܐ ܐܬܘܪܝܬܐ. ܓܘ ܕܐܗܐ ܡܕܪܫܬܐ، ܐܗܐ ܥܫܬܪ ܟܕ ܙܥܘܪܬܐ ܝܗܘܐ، ܒܝܙܡܐ ܐܝܡܢ ܕܒܥܝܐ ܗܘܐ ܡܢܝܚܐ ܗܘܐ، ܟܐ ܝܬܒܐ ܗܘܐ ܩܡ ܬܪܥܐ ܕܗܝ ܡܕܪܫܬܐ ܠܚܕ ܛܒܠܝܬܐ ܙܥܘܪܬܐ. ܐܝ ܕܟܐ ܥܒܪܝ ܗܘܘ ܡܢܗ ܡܢܗ، ܟܐ ܚܙܐ ܗܘܐ ܡܢ ܪܒܐ ܓܪ̈ܩܐ، ܥܠܝܡ̈ܐ، ܛܢܢ̈ܐ، ܣܦܪ̈ܝܐ. ܥܒܪܬܐ ܕܫܢ̈ܐ ܐܗܐ ܡܝܘܩܪܬܐ ܙܥܘܪܬܐ، ܡܘܕ ܫܘܪܐ ܠܗܘܢ ܥܒܪܐ ܘܦܠܛܐ ܡܢ ܩܡ ܥܝܢܬ̈ܐ، ܩܡ ܝܕܥܐ ܠܗܘܢ ܚܕ ܒܚܕ. ܗܘ ܫܡܐ ܕܒܘܫ ܟܐ ܕܟܪܐ ܗܘܐ ܠܗ ܝܗܘܐ ܫܡܐ ܕܓܢ ܐܠܚܣ، ܚܕ ܡܢ ܣܦܪ̈ܐ ܐܬܘܪ̈ܝܐ. ܟܐ ܐܬܐ ܗܘܐ ܓܢ ܐܠܚܣ ܥܒܪܐ، ܟܐ ܕܪܝ ܗܘܐ ܫܠܡܐ، ܟܐ ܐܡܪ ܫܠܡܐ ܠܘܟ ܚܘܪܝ ܦܝܪܐ ܣܪܡܣ. ܚܪܬܐ ܟܐ ܐܬܐ ܗܘܐ ܪܒܝ ܐܚܬܝܪ ܒܢܝܡܝܢ، ܟܐ ܐܡܪ ܗܘܐ ܕܐܟܝ ܕܫܡܫܐ ܓܝܘܪܓܝܣ ܒܝܬ ܒܢܝܡܝܢ ܐܫܝܬܐ ܠܐ ܝܘܢ ܚܙܝܘܟ. ܘܗܕܟܐ ܒܚܙܚ ܗܘܐ ܣܦܪ̈ܐ ܘܡܚܘܪ̈ܐ ܕܐܢܝ ܕܝܢܐ ܚܕܟܡܐ ܡܢܝܗܝ ܚܝܫܐ ܘܚܕܟܡܐ ܡܢܝܗܝ ܝܢܐ ܦܝܫܐ. ܐܗܐ ܡܝܘܩܪܬܐ ܟܠܗ ܫܡܢ̈ܐ ܩܡ ܝܕܥܐ ܠܗܘܢ ܥܠܗ. ܚܕ ܝܘܡ ܝܘܡܢ̈ܐ ܓܢ ܐܠܚܣ ܥܡ ܚܒܪ̈ܘܬܗ ܟܠܝܐ ܝܗܘܐ، ܐܝܬ ܗܘܐ ܒܐܝܕܗ ܚܕ ܟܬܒܘܢܐ. ܫܡܐ ܕܗܘ ܟܬܒܐ ܝܗܘܐ ܦܘܥܝܛܐ ܛܪܝܕܐ. ܡܢ ܢܓܣܬܢ، ܓܘ ܕܗܝ ܡܬܐ ܫܦܝܪܬܐ، ܐܝ ܫܡܝܐ ܒܗܪܢܬܐ، ܕܝܗܘܐ ܣܘܩܠܬܐ ܒܘܪܕܐ ܘܫܘܦܪܐ ܕܓܢܬ̈ܐ ܘܠܩܠܐ ܕܛܝܪ̈ܐ، ܚܕܪ ܠܗܘܢ ܥܢܢ̈ܐ ܟܘܡ̈ܐ، ܥܝܒ̈ܬܐ ܟܘܡ̈ܐ، ܐܬܐ ܠܗܘܢ ܘܚܘܪܕܝ ܠܗܘܢ ܠܕܐܗܐ ܕܘܟܬܐ، ܐܝܟܐ ܕܫܘܪܐ ܠܗܘܢ ܥܢܢ̈ܐ ܘܒܪ̈ܩܐ ܡܚܝܐ ܐܚܪ̈ܢܐ. ܝܗܘܐ ܒܚܕ ܪܦܦܐ ܕܥܝܢܐ، ܟܝܡܐ ܠܗ ܥܝܢܬܗ ܘܦܬܝܚܐ ܠܗ ܥܫܬܪ، ܚܙܐ ܠܗ ܟܠܗ ܐܢܝ ܦܘܥܝܛ̈ܐ، ܡܢ ܓܢ ܐܠܚܣ، ܪܒܝ ܢܡܪܘܕ ܣܝܡܘܢܘ، ܢܚ ܕܒܒܐ ܒܝܬ ܠܓܢ، ܪܒܝ ܡܝܟܐܝܠ ܡܪܘܓܠ ܡܡܘ، ܓܒܪܝܠ ܫܡܥܘܢ، ܫܡܫܐ ܓܝܘܪܓܝܣ، ܢܥܘܡ ܦܐܝܩ، ܒܢܝܡܝܢ ܡܝܟܐ ܚܕܕ، ܟܠܗ ܬܠܩ ܠܗܘܢ ܩܡ ܥܝܢܬܗ. ܐܚܟܝ ܢܦܠ ܠܗ ܥܝܢܗ ܥܠ ܕܐܗܐ ܟܬܒܐ ܕܓܢ ܐܠܚܣ ܩܡ ܫܒܩ ܠܗ ܬܡܐ ܘܚܫ ܠܗ. ܐܗܐ ܡܢ ܡܠܝܙܬܗ ܫܩܠ ܠܗ ܐܗܐ ܟܬܒܐ ܘܪܚܛ ܠܗ ܩܐ ܒܝܬܗ. ܝܡܗ ܐܡܝܪܗ ܩܬܗ ܡܘ ܟܬܒܐ ܝܠܗ؟ ܐܡܝܪܗ ܗܕ ܓܢ ܐܠܚܣ ܝܠܗ. ܐܡܝܪܗ ܕܐܟܝ ܒܝܕܥܝܐ؟ ܐܡܝܪܗ ܐܚܪܢܐ ܝܕܥܢ ܠܗ، ܡܢ ܦܪܨܘܦܐ ܝܕܥܢ ܠܗ. ܐܡܝܪܗ ܡܘܕܝ ܝܠܗ ܥܒܕܐ ܟܣܠܟܝ؟ ܐܡܝܪܗ ܩܡ ܫܒܩ ܠܗ ܘܚܫ ܠܗ. ܐܡܝܪܗ ܠܐ ܒܪܬܝ، ܓܪܓ ܡܬܪܐ ܟܬܒܐ ܡܕܪܬ ܠܗ، ܠܐ ܝܠܗ ܕܝܟܝ. ܐܡܝܪܗ ܪܒܐ ܨܦܝܝ. ܓܘ ܕܐܗܐ ܗܡܙܡܬܐ ܘܕܘܪܫܐ ܕܐܢܝ ܝܡܐ ܘܒܪܬܐ، ܡܢ ܢܓܣܬܢ ܫܡܥ ܠܗܘܢ ܩܠܐ، ܐܝܢܐ ܥܠܡܐ ܒܩܪܝܐ ܘܐܡܪܐ: ܪܘܩܘܢ، ܦܠܘܛܘܢ، ܚܘܫܘܢ، ܕܘܠܗ ܢܘܪܐ ܒܐܬܝܐ ܓܘ ܕܐܝܐ ܡܬܐ. ܘܡܢ ܢܓܣܬܢ ܚܙܐ ܠܗܘܢ ܐܢܝ ܟܠܗ ܐܢܫ̈ܐ ܒܥܪܩܐ. ܐܗܐ ܒܒܐ ܘܐܗܐ ܝܡܐ ܡܨܝ ܠܗܘܢ ܫܩܠܝ ܗܘܘ ܠܗ ܩܐ ܕܐܗܐ ܥܫܬܪ ܙܥܘܪܬܐ، ܘܗܝ ܥܫܬܪ ܙܥܘܪܬܐ، ܗܘ ܟܬܒܐ ܦܝܫ ܠܗ ܡܢܗ. ܟܝܡܐ ܠܗ ܥܝܢܬܗ ܘܦܬܝܚܐ ܠܗ ܥܝܢܬܗ، ܩܡ ܚܙܐ ܠܗ ܓܢܗ ܓܘ ܚܕ ܡܢ ܐܬܪ̈ܘܬܐ ܕܡܥܪܒܐ. ܟܠ ܐܝܡܢ ܕܟܐ ܩܝܡܐ ܗܘܐ ܩܕܡ ܕܓܢܒܐ ܟܐ ܚܙܐ ܗܘܐ ܠܗ ܐܗܐ ܟܬܒܐ، ܟܐ ܐܡܪܐ ܗܘܐ ܐܗܐ ܟܬܒܐ ܠܐ ܝܠܗ ܕܝܝ. ܟܕ ܥܒܪܬܐ ܒܥܘܡܪܐ ܗܘܐ ܠܗ ܚܕܐ ܥܠܡܬܐ 20 ܫܢ̈ܐ، ܚܕ ܝܘܡܐ ܐܗܐ ܦܘܥܝܛܐ ܐܬܐ ܠܗ ܠܚܠܡܗ. ܐܡܝܪܗ ܩܬܗ: ܥܫܬܪ، ܒܥܝܢ ܚܙܢܟܝ ܟܣ ܕܗܝ ܡܕܪܫܬܐ ܕܣܦܪܝܘܬܐ ܐܬܘܪܝܬܐ. ܐܡܝܪܗ ܪܚܩܐ ܝܘܢ ܡܢܘܟ. ܐܡܝܪܗ ܓܪܓ ܚܙܢܟܝ. ܐܝܬ ܠܝ ܟܬܒܐ ܟܣܠܟܝ ܓܪܓ ܡܕܪܬ ܠܗ. ܐܗܐ ܟܘܦܢܐ ܠܗ ܓܢܗ ܡܢ ܒܬܪ ܪܒܐ ܗܡܙܡܬܐ ܘܬܚܡܢܬܐ، ܕܥܪܗ ܠܐܬܪܗ ܫܬܝܩܐ. ܒܥܒܪܐ ܝܠܗ ܒܝܠ ܥܠܘܠܝܬ̈ܐ، ܒܣܒܪܐ ܒܬ ܚܙܐ ܗܘܐ ܠܗ ܒܝܬܗ، ܚܕ ܝܘܡܐ ܗܘ ܒܝܬܐ ܕܡܨܝܐ ܗܘܐ ܥܒܪܐ ܗܘܐ ܓܘܗ. ܐܝܢܐ ܩܡ ܚܙܐ ܠܗ ܒܝܬܗ ܬܠܝܩܐ. ܟܪܡܐ ܕܘܪܕܐ ܚܕܪܬܐ ܠܟܪܡܐ ܕܟܐܦܐ. ܒܪܚܫܐ ܝܠܗ ܒܓܠܠܐ ܟܣ ܡܕܪܫܬܐ، ܒܚܙܝܐ ܝܠܗ ܣܦܪܝܘܬܐ ܐܬܘܪܝܬܐ، ܐܝܢܐ ܚܕ ܩܦܠܐ ܓܘܪܐ ܥܠܗ، ܫܠܝܬ̈ܐ ܚܘܪܕܝܐ ܕܗܘ ܬܪܥܐ. ܓܪܕܐ ܕܥܙܠܐ ܟܘܫܐ ܚܘܪܕܝܐ ܟܠ ܓܒܢ ܕܗܘ ܡܕܪܫܬܐ. ܐܬܐ ܠܗ ܚܕ ܦܪܨܘܦܐ ܟܠܝܠܐ ܠܕܦܢܗ، ܐܡܝܪܗ ܡܘܕܝ ܝܘܬ ܓܫܘܩܐ؟ ܐܡܝܪܗ ܒܣܦܪܢ ܓܢ ܐܠܚܣ ܐܬܐ ܠܐܟܐ. ܐܡܝܪܗ ܓܢ ܐܠܚܣ ܡܘ ܒܥܐ ܡܢܟܝ؟ ܐܡܝܪܗ ܐܝܬ ܠܝ ܐܗܐ ܟܬܒܐ ܒܥܝܢ ܡܕܪܢ ܠܗ ܩܬܝ. ܐܡܝܪܗ ܗܘ ܠܐ ܝܠܗ ܠܐܟܐ، ܚܝܫܐ ܝܠܗ ܒܟܪܡܐ. ܐܡܝܪܗ ܡܢ ܚܝܫܐ ܝܠܗ ܒܬ ܕܥܪܢ ܒܬܪ. ܩܡ ܩܪܝ ܠܗ ܒܩܠܐ ܪܡܐ. ܐܡܝܪܗ ܩܬܗ ܡܪܝܢܐ ܬܐ ܠܐܟܐ. ܐܗܐ ܓܘܫܩ ܠܗ ܥܫܬܪ، ܐܡܝܪܗ: ܕܐܟܝ ܒܝܕܥܝܐ ܫܡܝ؟ ܐܢܐ ܫܡܝ ܕܐܟܝ ܝܕܥܝ ܠܘܟ؟ ܐܡܝܪܗ: ܐܢܬ ܠܐ ܝܘܬ ܒܪܬܐ ܕܪܒܝ ܐܚܬܝܪ ܒܢܝܡܝܢ؟ ܐܡܝܪܗ: ܗܐ. ܐܡܝܪܗ: ܐܗܐ ܟܬܒܐ ܡܘ ܩܪܝܬܐ ܡܢܗ؟ ܐܡܝܪܗ: ܟܠܗ ܬܫܥܝܬܐ ܕܝܘܟ ܦܘܥܝܬܐ ܛܪܝܕܐ ܘܡܘܫܚܬܐ ܕܝܘܟ ܥܓܙܢ̈ܐ ܩܡ ܫܡܥܢ. ܐܡܝܪܗ ܩܬܗ: ܐܗܐ ܟܬܒܐ ܠܐ ܝܠܗ ܕܝܝ، ܐܝܟ ܕܝܝ ܝܠܗ. ܩܡ ܫܩܠ ܠܗ ܡܢܗ. ܐܡܝܪܗ: ܡܘܕܝ ܒܬ ܬܢܝܬ ܠܝ ܕܐܢܝ ܣܕܘܢ̈ܐ ܕܝܢܐ ܕܐܗܐ ܡܕܪܫܬܐ ܦܠܝܚܐ؟ ܐܡܝܪܗ: ܝܕܥܬ ܚܕ ܥܕܢܐ ܐܢܝ ܣܕܘܢ̈ܐ، ܐܢ ܪܘܕܢܐ ܕܟܠܗ ܕܘܢܝܐ ܡܚܝ ܗܘܐ، ܠܐ ܡܨܐ ܬܠܚ ܗܘܐ ܚܕ ܛܦܐ ܙܥܘܪܐ ܡܢ ܕܐܗܐ ܣܕܘܢܐ. ܝܕܥܬ ܩܡܘ ܒܐܡܪܐ ܝܢܐ؟ ܡܢ ܣܒܒ ܟܠ ܚܕ ܣܕܘܢܐ ܝܗܘܐ ܒܐܠܦ̈ܐ ܕܣܦܪ̈ܐ ܐܬܘܪ̈ܝܐ، ܐܢܝ ܝܗܘܘ ܢܛܝܪܐ ܐܗܐ ܣܕܘܢܐ ܕܣܦܪܝܘܬܐ ܐܬܘܪܝܬܐ. ܝܥܢܝ ܡܘܕܝ؟ ܗܕܝܐ ܠܝܬ ܠܢ ܣܦܪܐ ܕܝܠܗ ܐܘܐ ܣܕܘܢܐ ܬܠܝܚܐ؟ ܐܝܬܠܢ ܦܝܫܐ ܘܐܝܬܠܢ ܐܝܩܪܐ ܒܕܐܢܝ ܕܝܢܐ ܦܝܫܐ. ܐܝܢܐ ܡܕܒܩܬ ܠܗ ܡܢܝܢܐ ܡܢ ܡܢܝܢܐ ܕܪܩܕܢ̈ܐ ܘܙܡܪ̈ܢܐ ܘܡܘܣܝܩܘܪ̈ܐ، ܐܚܢܢ ܚܕܟܐ ܝܘܚ ܡܘܕܒܩܐ ܟܣܠܗ. ܝܐ ܒܝܕܥܝܐ. ܐܡܝܪܗ ܩܬܗ: ܐܝܢܐ ܐܢܐ ܒܐܡܪܢ ܩܬܟ ܚܕ ܡܢܕܝ. ܐܢܬ ܒܪܚܫܐ ܝܘܬ ܩܐ ܚܕ ܐܬܪܐ ܒܪܝܟܐ ܫܡܗ ܐܬܪܐ ܕܐܘܣܬܪܠܝܐ. ܒܛܠܒܢ ܡܢܟ ܝܗܒܬ ܫܠܡܐ ܫܪܝܪܐ ܩܕܡܝܬܐ ܩܐ ܕܐܢܝ ܡܫܘܡܐ، ܐܝܟ ܪܒܝ ܓܝܘܪܓܝܣ ܓܝܘܪܓܝܣ، ܪܒܝ ܐܠܝܐ ܚܘܫܒܐ، ܪܒܝ ܐܕܡ ܐܙܘ. ܐܢܝ ܣܦܪ̈ܐ ܝܗܘܘ ܓܘ ܫܢ̈ܐ 70 ܠܐܟܐ ܓܘ ܣܝܕܢܝ. ܟܐ ܟܬܒܝ ܗܘܘ ܒܐܝܕܐ، ܠܝܬ ܗܘܐ ܒܨܡܐ، ܠܝܬ ܗܘܐ printing، ܠܝܬ ܗܘܐ computers. ܟܐ ܒܨܡܢܝ ܗܘܘ 700 ܟܬܒ̈ܐ ܒܚܕ ܩܠܡܐ ܟܬܝܒܬܐ. ܨܠܡܢ ܐܗܐ. ܐܡܝܪܗ: ܗܝܓܗ ܝܗܒ ܫܠܡܐ ܩܐ ܟܠܗ ܡܚܘܪ̈ܐ ܕܝܢܐ ܗܘܝܐ ܡܢܟ. ܩܐ ܓܢܒܪܐ ܝܘܣܦ ܡܢܫܐ، ܐܡܪܬ ܠܗ ܗܝܟ ܠܐ ܫܠܐ ܘܠܐ ܙܕܥ ܡܢ ܣܒܒ ܩܢܝܐ ܝܠܗ ܚܝܠܐ ܕܝܗ. ܐܢ ܒܚܙܝܐ ܝܠܗ ܓܠܛܐ ܟܬܒ، ܡܢ ܣܒܒ ܡܢ ܓܠܛܐ ܠܐ ܚܢܟܝ ܝܠܦܚ. ܝܗܒ ܫܠܡܐ ܩܐ ܕܗܘ ܓܢܒܪܐ ܐܚܪܢܐ، ܐܠܒܪܬ ܐܘܪܗܡ. ܐܘ ܒܩܢܝܐ ܡܘܠܚܡܐ ܝܠܗ ܪܒܐ ܡܢ ܟܬܝܒ̈ܬܐ ܕܝܢܐ ܥܒܝܕܐ ܟܪܐ ܘܥܒܕܢܘܬܐ ܓܘ ܚܝܘܬܐ. ܘܫܠܡܝ ܫܪܝܪܐ ܩܐ ܩܠܡܐ ܗܢܝܢܐ ܕܐܡܝܠ ܓܪܝܒ. ܐܘ ܕܝܠܗ ܗܘܝܐ ܚܕ ܪܡܙܐ ܚܕܬܐ ܕܡܘܫܚܬܐ ܓܘ ܡܚܘܪܘܬܐ ܐܬܘܪܝܬܐ. ܘܚܪܬܐ ܝܗܒܬ ܫܠܡܝ ܩܐ ܕܗܝ ܓܢܒܪܬܐ ܐܚܪܬܐ ܕܥܫܬܪ ܕܣܝܕܢܝ، ܐܝ ܕܝܠܗ ܡܝܩܪܬܐ ܓܟܠܝܢ ܦܝܬܝ. ܘܒܚܪܬܐ ܩܐ ܕܗܝ ܕܝܠܗ ܫܪܝܟܢܬܐ ܡܢܟ ܩܐ ܘܝܠܡܐ ܓܒܪܐܝܠ ܬܠܚܐ. ܐܝ ܚܝܠܐ ܕܐܠܗܐ ܒܬ ܚܙܩ ܠܗ ܒܘܫ ܙܘܕܐ ܒܟܬܒܐ ܕܐܟܝ ܚܠܨ ܣܦܪܝܘܬܐ. ܐܝܢܐ ܐܗܐ ܠܐ ܝܠܗ ܐܚܟܝ. ܡܡܛܝܬ ܫܠܡܝ ܚܘܒܢܐ ܡܢ ܓܢ ܐܠܚܨ ܩܐ ܪܒܝ ܦܝܠܝܡܘܢ ܕܪܒܘ، ܠܐ ܡܨܝ ܠܗ ܗܘܐ ܡܢܢ. ܩܐ ܡܝܩܪܐ ܫܡܥܘܢ ܕܪܒܘ، ܩܐ ܡܝܩܪܐ ܝܫܘܥ، ܩܐ ܡܝܩܪܐ ܝܘܣܦ ܝܥܩܘܒ، ܩܐ ܟܠܗ ܫܪ̈ܝܟܢܐ ܘܡܚܘܪ̈ܐ ܕܝܢܐ ܐܗܐ ܕܘܢܝܐ ܕܐܬܘܪܝܬܐ ܠܐܟܐ ܡܘܣܝܩܬܐ ܒܚܝܠܐ ܕܐܠܗܐ ܒܘܫ ܙܝܕܐ. ܘܒܚܘܬܡܐ ܩܬܟ ܡܪܝ، ܒܐܡܪܢ ܩܬܟ، ܐܗܐ ܟܬܒܐ ܩܒܠܬ ܠܗ ܕܫܬܐ. ܐܗܐ ܟܬܒܐ ܟܬܝܒܐ ܝܠܗ ܕܓܢ ܐܠܚܨ، ܟܬܝܒܐ ܝܠܗ ܒܝܕ ܪܒܝ ܢܘܪ ܣܝܡܘܢܘ، ܡܩܪܘܒܐ ܝܘܚ ܐܝܩܪܐ ܕܕܫܢܐ ܡܢ ܚܕ ܡܚܘܪܐ ܡܫܘܢܝܐ، ܘܡܢ ܓܒܗ ܘܓܒܐ ܟܠܗ ܐܢܝ ܓܢܒܪ̈ܐ، ܐܗܐ ܟܬܒܐ ܩܬܟ.